ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ، ܘܗܡܘܢܐ ܝܘܚ ܟܠܘܟܘܢ ܝܬܘܢ ܚܕܝܐ ܦܨܝܚܐ ܘܣܠܡܬ. ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ، ܘܪܒܐ ܒܚܕܝܐ ܝܘܢ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ ܘܒܫܡܥܝܢ. ܐܕܝܘܡ ܓܘ ܕܐܗܐ ܚܩܠܐ، ܓܘ ܕܐܗܐ ܬܦܩܬܐ ܕܝܠܢܝܬܐ، ܐܝܬܠܢ ܚܕܐ ܐܪܚܬܐ ܡܝܩܪܬܐ ܪܡܝܢܐ ܓܘܢܣ، ܩܕ ܝܠܗ ܪܒܐ ܥܒܘܕܬܐ، ܪܒܐ ܐܘܡܬܢܝܬܐ، ܪܒܐ ܥܒܘܕܬܐ ܟܫܝܪܬܐ ܓܘ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ، ܚܩܠ̈ܐ ܐܘܡܬܢܝ̈ܐ، ܐܘܡܢܝ̈ܐ. ܐܕܝܐ ܡܢ ܓܒܐ ܕܓܢܝ، ܡܢ ܓܒܐ ܕܝܘܟܘܢ ܦܪ̈ܓܢܢ ܡܘܚܒ̈ܐ، ܕܪܝܢ ܫܠܡܐ ܥܠ ܡܝܩܪܬܐ ܪܡܝܢܐ، ܘܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܡܝܩܪܬܐ ܪܡܝܢܐ، ܐܘܝ ܫܠܡܐ ܠܘܟܘܢ. ܒܣܡܬܐ، ܐܘ، ܦܩܕ. ܫܠܡܐ ܠܘܟܘܢ ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܕܐܗܐ ܚܘܪܙܐ ܕܝܢ ܥܠ ܥܝܢܢ ܐܬܝܬܘܢ، ܘܪܒܐ ܒܚܕܝܐ ܝܘܢ، ܐܝܩܪܐ ܝܠܗ ܩܬܝ ܩܕ ܐܕܝܘܡ ܝܘܬ ܥܡܢ. ܦܩܕܘܢ ܡܝܩܪܬܐ ܪܡܝܢܐ. ܒܣܡܬܐ ܪܒܐ ܡܝܩܪܬܐ ܓܢܐ ܩܕ ܩܕܝܫܬܐ ܕܓܘ ܚܘܪܙܟ، ܐܝܬܠܝ ܗܝܒܝ ܩܕ ܐܗܐ program ܪܒܐ ܣܘܕܢܬܐ ܒܬ ܗܘܝܐ. ܒܝܢ ܫܠܡܐ ܕܪܝܢܐ ܩܐ ܐܚܘܢܘ̈ܬܝ ܚܬܘ̈ܬܝ ܐܬܘܪ̈ܝܐ ܓܘ ܟܠܗ ܕܘܢܝܐ. ܡܘܕܝ ܝܠܗ ܐܗܐ program، ܒܚܙܚ ܠܗ. ܒܣܡܬܐ ܪܒܐ، ܥܠ ܥܝܢܢ ܐܬܝܬܐ ܕܐܟܝ ܕܐܡܪܝ، ܘܐܝܩܪܐ ܝܠܗ ܩܬܢ، ܣܒܒ ܐܚܢܢ ܗܘܝܐ ܝܠܗ ܬܦܩܝܬܐ ܥܡ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܐܝܩܪܐ ܟܐ ܡܬܚ ܥܠ ܟܠܗ، ܩܕ ܝܢܐ ܥܒܘܕ̈ܐ، ܩܕ ܝܢܐ ܐܘܡܬܢܝ̈ܐ ܘܩܕ ܝܢܐ ܐܘܡܢ̈ܐ، ܡܣܒܒ ܐܘܡܢܘܬܐ ܝܠܗ ܚܘܪ ܦܬܘܝܬܐ ܕܝܢ، ܝܠܗ ܡܪܕܘܬܐ ܕܝܢ، ܟܠܗ ܐܘܡܢ̈ܐ ܡܚܒܘܪܐ ܝܢܐ ܦܬܐ ܕܝܢ، ܘܐܚܢܢ ܠܙܡ ܡܝܩܪܚ ܠܗܘܢ ܘܡܚܙܚ ܠܗܘܢ ܩܐ ܟܠܗ، ܩܕ ܝܕܥܝ ܒܙܐ، ܩܕ ܝܕܥܝ ܐܬܘܪ̈ܝܐ ܠܐ ܝܢܐ ܬܠܝܩܐ، ܚܘܡܝܐ ܝܢܐ ܐܘܦ ܡܪܕܘܬܐ ܐܘܦ ܟܠܗ ܡܢܕܝ. ܡܝܩܪܬܐ ܪܡܝܢܐ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܟܝ. ܐܗܐ ܡܝܩܪܬܐ ܪܡܝܢܐ ܡܢܝ ܝܠܗ، ܡܐܝܟܐ ܝܠܗ؟ ܦܩܕ. ܐܢܐ ܓܘ ܬܗܪܢ ܓܘܪܘܣܬܢ، ܒܪܝܬܐ ܕܐܘܪܡܝ ܝܘܢ. ܗܝ ܥܕܢܐ ܕܬܪܝ ܝܪ̈ܚܐ ܝܗܘܐ ܡܘܝܢܐ ܬܗܪܢ، ܓܘ ܬܗܪܢ ܓܘܪܘܣܬܢ ܗܠ ܗܝ ܥܕܢܐ ܕܝܗܘܐ 13، 14 ܫܢ̈ܐ، ܐܬܐ ܠܝ ܓܘ Pennsylvania، ܓܘ Philadelphia, Pennsylvania، ܬܡܐ ܡܕܪܣܐ ܚܫ ܠܝ، college ܦܘܪܩ ܠܝ. ܒܬܪ ܗܕܐ ܫܢܬܐ ܕ1986 ܐܬܐ ܠܝ California. ܗܝ ܥܕܢܐ ܕܐܬܐ ܠܝ California ܒܘܫ ܙܘܕܐ ܫܘܠܢ̈ܐ ܕܓܒܪܝ ܓܘ ܐܘܡܬܐ. ܐܚܪܢܐ ܡܘܬܢܝܢܐ ܒܣ ܓܢܝ. ܡܝܩܪܬܐ ܪܡܝܢܐ، ܓܘ ܬܗܪܢ، ܕܐܟܝ ܒܝܕܥܝܐ ܝܘܢ، ܗܘܝܬ ܝܠܘܦܬܐ ܕܡܕܪܫܬܐ ܕܣܘܣܢ. ܘܡܨܝܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܡܕܪܫܬܐ، ܒܘܬ ܣܘܪܘܬܟܝ؟ ܚܕܟܐ ܕܥܪܚ ܥܠ ܬܗܪܢ ܘܗܡܙܡܚ ܒܘܬ ܕܐܢܝ ܫܢ̈ܐ، ܫܢ̈ܐ ܕܣܘܪܘܬܟܝ. ܡܕܪܫܬܐ ܕܣܘܣܢ ܗܘܝ ܒܣܝܡܐ، ܪܒܐ ܨܦܝܝ ܡܕܪܫܬܐ ܝܗܘܐ. ܪܒܐ ܪܒܝܬܢ ܒܩܫܝܐ ܟܐ ܦܠܚܝ ܗܘܘ ܬܡܐ، ܩܐ ܕܝܢ ܡܘܠܦ ܠܗܘܢ ܐܘܡܬܢܝܘܬܐ ܘܡܘܠܦ ܠܗܘܢ ܠܫܢܐ ܕܐܬܘܪܝܐ. ܝܘܚ ܗܘܐ ܡܐ ܚܕ ܟܠܦܬ، ܟܠܢ ܪܒܝܬܐ، ܝܠ ܙܥܘܪ̈ܐ، ܝܡܬܢ، ܒܒܘ̈ܬܢ، ܟܠ ܩܘܝܕܠܐ ܟܐ ܝܕܥܝ ܗܘܘ. ܓܘ ܡܕܪܫܬܐ، ܗܝ ܥܕܢܐ ܕܐܢܐ ܒܘܫ ܒܘܫܪܝ ܩܐ ܓܢܝ ܝܕܥܢܐ، ܓܘ ܥܕܢܐ ܕܣܘܪܘܬܝ، ܪܒܐ ܐܝܬ ܗܘܐ ܟܡܐ ܦܪ̈ܨܘܦܐ ܓܘ ܕܗܝ ܡܕܪܫܬܐ ܩܕ ܪܒܐ ܥܠ ܓܢܝ، ܥܠ ܟܬܢܚ شخصیت ܓܢܝ، ܝܐ behavior ܓܢܝ، ܝܐ ܚܝܘܬܐ ܕܝܝ ܪܒܐ impact ܗܘܝܐ ܝܠܗ. ܚܕ ܡܢܝܗܝ ܝܗܘܐ ܪܒܝ ܐܢܐ، ܩܕ ܪܒܝ ܕmath teacher ܝܗܘܐ، ܩܕ ܪܒܐ ܩܐ ܐܣܟܘܠܐ، ܩܐ ܟܠܢ ܪܒܐ ܗܘܝܪܬܐ ܝܠܗ، ܟܐ ܒܥܝܐ ܗܘܐ ܠܢ ܡܚܝܐ ܠܣܘܪܘ، ܪܒܝ ܪܒܐ ܨܦܝܝ ܪܒܝ ܗܘܐ، ܪܒܝ ܐܢܐ ܡܘܩܕܣ، ܐܕܝܐ ܟܐ ܚܝܐ ܝܢܐ ܓܘ ܡܕܝܢܬܐ ܕTurlock. ܐܗܐ ܪܒܝ ܩܐ ܕܝܝ ܡܘܠܦ ܠܗ ܩܕ ܗܘܝ ܠܝ confidence، ܗܘܝ ܠܝ ܥܠ ܓܢܝ ܗܡܢܢ ܩܕ ܟܐ ܡܨܢ ܚܕ ܫܘܠܐ ܥܒܕܢ، ܐܘܦ ܓܘ mathematics، ܩܕ ܟܐ ܡܩܪܝܐ ܗܘܐ ܠܢ ܪܒܐ ܩܕܡܐ ܚܫ ܠܝ. ܚܕ ܦܪܨܘܦܐ ܐܚܪܢܐ ܩܕ ܓܘ ܚܝܘܬܐ ܕܝܝ ܪܒܐ، ܓܘ ܚܝܘܬܐ ܕܐܘܡܬܢܝܘܬܐ ܕܝܝ ܪܒܐ ܚܝܠܐ، ܪܒܐ ܗܝܪܢܐ ܗܘܐ ܠܗ، ܝܠܗ ܡܝܩܪܐ ܝܘܢܬܢ ܒܝܬ ܟܘܪܝܐ. ܝܘܢܬܢ ܥܕܢܐ ܐܚܢܢ ܟܐ ܩܪܚ ܗܘܐ ܠܗ ܝܘܢܣ. ܥܕܢܐ ܐܬܐ ܠܗ ܓܘ ܡܕܪܫܬܐ ܕܝܢ، ܐܝܬ ܗܘܐ ܠܢ ܪܒܐ تفاوت ܐܝܬ ܗܘܐ ܠܢ، ܡܕܪܣܢ ܪܒܐ ܨܦܝܝ ܡܕܪܣܐ ܗܘܐ، ܐܝܢܐ ܐܝܬ ܗܘܐ ܪܒܐ تفاوت ܒܝܢ ܝܠܣܘܪ̈ܐ ܡܪܙܘܙܐ ܘܝܠܣܘܪ̈ܐ ܠܐ ܡܪܙܘܙܐ، ܝܠܣܘܪ̈ܐ ܟܣܒ. ܚܕܟܐ ܐܗܐ ܩܐ ܕܐܢܝ ܝܠܣܘܪ̈ܐ ܩܕ ܟܣܒ ܝܗܘܐ، ܩܕ ܐܢܐ ܚܕ ܡܢܝܗܝ ܝܗܘܐ، ܚܕܟܐ ܟܬܘܢ ܝܗܘܐ. ܣܒܒ ܒܚܙܝܐ ܝܘܬ ܗܘܐ ܐܚܪܢܐ استثناء ܩܠܘܐ ܝܗܘܐ، ܝܠܣܘܪ̈ܐ ܡܪܙܘܙܐ ܗܝܟ ܥܕܢܐ ܫܘܠܐ، مثلا ܚܕ ܫܘܠܐ ܕܝܗܘܐ ܠܐ ܟܘܬܐ ܟܐ ܐܟܠܝ ܗܘܐ، ܝܥܢܝ ܝܠܣܘܪ̈ܐ ܩܕ ܠܐ ܝܗܘܐ ܡܪܙܘܙܐ ܟܘܬܐ ܟܐ ܐܟܠܝ ܗܘܐ. ܐܘ image ܝܠܗ ܩܕ ܐܢܐ ܫܩܠܬܘܢ. ܒܠܟܐ ܙܐ ܐܢܐ ܒܚܠܛܢ، ܐܝܢܐ ܐܘ ܡܢܕܝ ܝܠܗ ܩܕ ܕܝܝ ܦܝܫܐ ܝܠܗ ܡܢ ܙܥܘܪܘܬܝ. ܐܝܬ ܥܕܢܬܐ ܕܝܘܢܬܢ ܐܬܐ ܠܗ، Boy Scout، Girl Scout ܙܘܪܙ ܠܗ، ܩܐ ܕܝܢ ܪܒܐ ܗܝܪܢܬܐ ܗܘܐ ܠܗ. ܝܘܢܬܢ ܐܬܐ ܠܗ ܩܐ ܟܠܢܬܢ ܡܘܥܒܪ ܓܘ ܚܕ uniform، ܩܐ ܟܠܢܬܢ ܡܘܠܦ ܠܗ ܡܘ ܓܘ ܡܘܝܕܠܐ ܦܠܚܚ، ܡܘ ܓܘ ܩܘܝܕܠܐ ܐܝܩܪܐ ܡܬܚܢ، ܩܕ ܗܝܟ ܥܕܢܐ ܠܐ ܦܪܫܘܢܝܐ ܗܘܐ ܒܝܢ ܡܪܙܘܙܐ ܘܟܣܒ، ܝܥܢܝ ܟܠܢܬܢ ܚܕ ܥܒܝܕܚ ܠܗ. ܬܡܐ ܩܐ ܕܝܝ ܪܒܐ، ܚܕ ܡܢܕܝ ܪܒܐ ܓܘܪܐ ܗܘܐ. ܚܕ ܡܢܕܝ ܪܒܐ ܓܘܪܐ ܗܘܐ ܩܕ ܗܘܝܪܐ ܩܐ ܕܝܝ ܩܕ ܝܕܥܢ ܩܕ ܐܢܐ ܠܐ ܝܘܢ ܒܨܘܪܬܐ ܡܢ ܗܝܟ ܐܢܫܐ، ܐܢܐ ܟܐ ܡܨܢ ܩܕܡܝ ܐܙܢܐ، ܐܢܐ ܟܐ ܡܨܢ ܗܘܝܢ ܩܪܝܢܐ، ܟܐ ܡܨܢ ܪܒܐ ܫܘܠܢ̈ܐ ܐܚܪ̈ܢܐ ܙܘܕܢܐ، ܟܐ ܡܨܢ successful ܗܘܝܢ ܓܘ ܚܝܝ. ܐܗܐ ܡܢܕܝ ܒܠܟܐ ܥܕܢܬܐ مثلا ܚܕ ܦܪܨܘܦܐ ܠܐ ܗܘܐ ܬܘܚܡܢܐ ܒܙܐ، ܝܘܢܬܢ ܠܐ ܗܘܐ ܬܘܚܡܢܐ ܒܙܐ، ܒܠܝ ܫܘܠܢ̈ܐ ܐܘܚܟܐ ܫܦܝܪܐ ܗܘܐ، ܩܐ ܟܠܢܬܢ ܓܡܥ ܠܗ. ܐܝܢܐ ܡܢ ܥܝܢܐ ܕܚܕ ܝܠܣܘܪܐ ܚܙܝܬ، ܟܠ ܫܘܠܢ̈ܐ ܙܥܘܪ̈ܐ ܩܕ ܗܘܝܢܐ ܦܪܨܘܦܐ ܥܒܕܐ، ܐܚܢܢ ܒܚܙܝܐ ܝܘܚ ܥܠ ܕܝܢ impact ܥܒܕܐ ܝܢܐ، ܥܠ ܕܝܢ، ܥܠ ܚܝܘܬܐ ܕܝܢ، ܥܠ future ܕܝܢ impact ܥܒܕܐ ܝܠܗ. ܘܒܕ ܐܠܗ ܪܒܐ ܐܢܢܩܝܬܐ ܝܠܗ ܩܕ ܪܒܝܬܐ ܫܘܠܐ ܕܘ ܙܘܕܝ ܝܠܗ ܩܕ ܩܐ ܝܠܣܘܪ̈ܐ ܡܨܝ ܚܕ ܚܝܘܬܐ ܪܒܐ successful ܗܘܝ ܠܗܘܢ. ܒܝܬ ܟܘܠܝܐ ܐܘܦ ܡܐܟ ܚܕ ܓܘܪܐ ܕܐܬܘܪ̈ܝܐ، ܐܝܓܗ إجازة ܝܗܒܝܬܘܢ ܐܢܐ ܚܕܟܐ ܒܥܝܢ ܒܙܘ ܗܡܙܡܢ، چونکە ܪܒܐ ܟܐ ܒܥܝܢ. ܪܒܐ ܩܬܘ ܐܝܩܪܐ ܐܝܬ ܠܝ. ܚܕ ܦܪܨܘܦܐ ܩܕ ܓܢܗ ܕܒܝܚܘ ܠܗ ܩܐ ܐܬܘܪ̈ܝܐ، ܓܘ ܐܝܪܢ ܒܫܢ̈ܐ ܐܬܘܪ̈ܝܐ ܣܢܝܕܐ ܝܠܗ، ܥܘܡܪ̈ܢܐ ܠܙܡ ܗܘܝܢܐ ܚܪܝܒܐ، ܐܬܐ ܠܗ ܥܘܡܪ̈ܢܢ ܡܘܙܪܙܐ ܠܗ ܒܙܘܙ̈ܐ، ܠܐ ܒܙܘܙ̈ܐ ܡܢ ܓܘ ܐܬܘܪ̈ܝܐ ܫܩܠ، ܒܙܘܙ̈ܐ ܐܝܪܢܝܐ، ܒܙܘܙ̈ܐ ܕܕܘܠܬ. ܐܢ ܚܕ ܣܢܝܩܘܬܐ ܗܘܝܬܐ ܝܠܗ ܓܘ ܟܠܦܬܐ، ܐܬܝ ܠܗ ܐܝ ܣܢܝܩܘܬܐ ܡܠܝܘ ܠܗ، ܥܕܢܐ ܕISIS ܩܕ ܗܘܐ ܠܗ، ܓܘ ܕܗܝ ܥܕܢܐ ܓܘ ܐܝܪܢ، ܚܘܪܓܐ، concrete، ܒܪܒܐ ܡܢܕܝܢ̈ܐ ܐܚܪ̈ܢܐ ܫܘܕܪܐ ܡܢ ܐܝܪܢ ܥܠ ܡܬܘܬ̈ܐ ܕܝܢ، ܡܫܘܕܪܐ ܓܘ ܥܝܪܩ ܩܐ ܗܝܪܬܐ. ܐܗܐ ܦܪܨܘܦܐ، ܡܝܩܪܐ ܒܝܬ ܟܘܠܝܐ، ܓܘ ܚܕ ܐܬܪܐ ܒܚܝܐ ܝܠܗ ܩܕ ܟܬܘܢ ܝܠܗ ܚܝܘܬܐ ܬܡܐ. ܟܬܘܢ ܝܠܗ ܚܕ ܟܪܣܛܝܢܐ ܩܕ ܐܡܨ ܚܕܟܐ ܚܝܠܐ ܗܘܐ ܠܗ. ܐܙܠ ܗܘܐ ܒܣܝܡܐ، ܣܒܒ ܓܘ ܟܠ ܐܬܪܐ ܓܪܓ ܢܛܪܚ ܠܗ ܩܢܘܢܐ ܕܐܬܪܐ. ܐܘܦ ܙܐ ܩܢܘܢܐ ܕܐܬܪܐ ܒܢܛܪܘ ܠܗ، ܩܐ ܒܘܬ ܚܛܪ ܕܐܝܐ ܩܐ ܐܬܘܪ̈ܝܐ ܕܝܢ ܗܡܝܫܐ ܗܝܘܪܐ ܝܠܗ ܘܒܫܘܪܐ ܝܠܗ ܗܝܪ ܡܢ ܓܒܐ ܕܕܘܠܬ. ܐܢܝ ܕܘܠܬ ܙܐ ܒܣܢܕܘ ܠܗ. ܩܐ ܒܘܬ ܕܐܗܐ ܗܘܐ ܒܣܝܡܐ ܒܚܫܒܢ، ܐܢܐ ܒܚܫܒܢ ܗܘ ܫܘܠܢ̈ܐ ܫܦܝܪ̈ܐ ܠܐ ܝܢܐ ܦܝܫܐ ܪܒܐ ܒܙܐ ܗܘܡܙܡܐ، ܫܘܠܢ̈ܐ ܓܢܗ ܙܐ ܠܐ ܝܠܗ ܚܩܪܢܐ، ܫܘܠܐ ܫܦܝܪܐ ܟܐ ܥܒܕ ܐܝܢܐ ܠܐ ܝܬܒ ܒܙܘ ܚܩܪ ܬܢܐ ܩܐ ܟܠ ܕܘܢܝܐ ܬܢܐ ܩܕ ܐܢܐ ܗܕܟܐ ܥܒܕ ܠܝ. ܐܝܢܐ ܐܡܪܢ، ܐܢܐ ܩܐ ܕܝܝ، ܩܐ ܣܘܪܝܬܐ ܕܝܝ، ܡܝܩܪܐ ܒܝܬ ܟܘܠܝܐ ܚܕ ܐܢܫܐ ܪܒܐ ܡܗܘܡܢܐ، ܚܕ ܐܢܫܐ ܪܒܐ ܡܪܐ ܕܐܝܩܪܐ، ܚܕ ܐܢܫܐ ܩܕ ܐܢܐ ܗܡܝܫܐ ܛܥܝܢ ܣܢܕܢܬܗ ܐܘܦ ܣܢܝܕܐ ܝܠܗ ܩܐ ܟܠ ܕܝܢ ܐܬܘܪ̈ܝܐ. ܐܝܘܢ ܛܥܢܬܐ ܕܡܢܬܐ ܘܝܘܚ ܕܝܢܢܐ ܩܬܗ. ܗܘܐ ܒܣܝܡܐ ܪܒܐ ܟܪܢ ܫܘܠܢ̈ܐ ܫܦܝܪ̈ܐ ܕܩܕ ܗܠ ܐܕܝܐ ܥܒܝܕܐ ܝܠܗ. ܐܢܐ ܫܡܝܥܬܢ ܪܒܐ ܘܒܘܬ ܕܐܢܝ ܛܥܠܝܬ̈ܐ ܕܩܕ ܗܘܝܐ ܝܢܐ ܟܠ ܫܢܬܐ ܓܘ ܐܘܪܡܝ ܡܢ ܐܪܡܝܢܝܐ، ܒܢܝ̈ ܡܬܐ ܝܢܝ ܗܡܫܐ ܟܐ ܐܙܠܝ ܗܘܘ ܬܡܐ ܘܪܒܐ ܗܘܡܙܡܐ ܝܢܐ، ܪܒܐ ܗܘܩܝܐ ܝܢܐ. ܐܢܐ ܓܢܝ ܠܐ ܝܘܢ ܚܫܬܐ ܘܪܒܐ ܒܥܝܢ ܐܙܠܢ ܠܐܘܪܡܝ ܚܙܢ ܐܢܫ̈ܐ ܕܝܢ ܬܡܐ، ܐܬܪܐ ܕܝܢ، ܣܒܒ ܝܘܚ ܡܢ ܐܘܪܡܝ، ܣܒܢ ܝܢܐ ܡܢ ܬܡܐ، ܘܒܠܟܐ ܕܚܕ ܝܘܡܐ ܟܠܢ ܡܘܕܠܐ ܐܙܠܚ ܠܐܘܪܡܝ ܘܗܘܝ ܠܢ ܚܕ ܚܘܪܙܐ ܫܦܝܪܐ. ܡܝܩܪܬܐ ܪܡܝܢܐ، ܒܣܝܡܬܐ ܪܒܐ ܩܐ ܕܐܗܐ ܡܘܕܥܢܘܬܐ ܩܕ ܝܗܒܐ ܠܟܝ ܒܘܬ ܡܕܪܫܬܘܟܘܢ، ܒܘܬ ܚܒܪ̈ܘܬܟܝ ܩܕ ܝܗܘܘ ܓܘ ܡܕܪܫܬܐ، ܪܒܝܬܟܝ ܘܐܘܪܡܝ، ܕܡܓܕ ܐܢܐ ܪܒܐ ܒܥܝܢ ܐܙܠܢ ܐܘܪܡܝ ܚܙܢ. ܐܝܢܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܡܝܩܪܬܐ ܪܡܝܢܐ، ܐܢܐ ܒܝܕܥܝܢ ܩܕ ܝܘܬ ܪܒܐ ܥܒܘܕܬܐ ܘܦܠܚܬܐ ܓܘ ܬܠܒܙܝܘܢ ܘܦܠܚܬܐ ܒܪܒܐ ܫܘܠܢ̈ܐ ܐܘܡܬܢܝ̈ܐ ܝܘܬ، ܪܒܐ ܐܘܡܬܢܝܬܐ ܝܘܬ، ܘܐܕܝܐ ܪܒܐ ܫܘܠܐ ܫܦܝܪܐ ܥܒܕܬ ܐܢܢܩܝܐ ܓܘ ܐܬܪܐ ܕܐܪܡܝܢܝܐ، ܓܘ ܚܕܐ ܡܢ ܡܬܘܬ̈ܐ ܕܝܢ ܩܕ ܝܠܗ ܓܘ ܐܬܪܐ ܕܐܪܡܝܢܝܐ. ܘܛܠܒܢ ܡܢܟܝ ܚܕܟܡܐ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܦܘܠܚܢܐ ܕܩܕ ܥܒܕܬܘܢ ܐܕܝܐ ܓܘ ܡܬܐ ܕܕܒܝܢ ܒܐܬܪܐ ܕܐܪܡܝܢܝܐ. ܒܣܝܡܬܐ. ܒܥܝܢ ܫܪܝܢܐ ܚܕܟܡܐ ܒܙܐ ܕܣܘܪܝܬܝ ܗܡܙܡܢܐ ܩܕ ܬܢܝܢܐ ܩܡܘ ܐܢܝ ܫܘܠܢ̈ܐ ܕܥܒܕܢ، ܩܡܘ ܥܒܕܢ. ܐܚܢܢ ܥܕܢܐ ܙܥܘܪ̈ܐ ܝܘܚ ܗܘܐ، ܒܒܝ ܫܦܠ ܠܗ. ܐܢܐ ܬܠܬܐ ܐܪܒܥܐ ܝܘܡܢ̈ܐ ܡܢ ܩܕܡ ܐܢܐ ܒܪܝܢ ܗܘܐ، ܒܒܝ ܫܦܠ ܠܗ. ܟܠܦܬܢ ܐܝܬ ܗܘܐ ܠܢ، ܣܒܘܢܝ ܒܒܝ ܐܝܬ ܗܘܐ ܠܗܘܢ ܟܪ̈ܡܢܐ، ܐܢܝ ܟܠ ܙܘܒܢܐ ܠܗܘܢ ܐܚܪܢܐ ܒܬܪ ܚܕܟܡܐ ܐܚܪܢܐ ܙܘܙ̈ܐ ܠܝܬ ܗܘܐ ܦܝܫܐ. ܚܕ ܬܦܝܩ ܠܢ ܒܚܕ ܦܪܨܘܦܐ ܩܕ ܝܗܘܐ ܫܡܗ ܝܗܘܐ Mister Lambert Good. Lambert Good ܝܗܘܐ ܬܡܐ ܡܢ Army Corps of Engineers، ܚܕ مهندس ܝܗܘܐ ܦܘܠܚܢܐ ܗܘܐ ܬܡܐ، ܬܦܝܩ ܠܗ ܒܟܠܦܬܐ ܕܝܢ، ܝܠ ܙܥܘܪܐ ܠܝܬ ܗܘܐ ܠܗ. Lambert Good ܒܚܢܝܡܗ ܩܐ family ܕܝܢ adopt ܥܒܕ ܠܗ. ܩܐ ܐܚܘܢܐ ܕܝܝ adopt، ܠܐ ܝܘܢ ܒܐܡܪܐ legally adopt ܥܒܕ ܠܗ، ܐܝܢܐ ܬܘܚܡܢ ܠܗܘܢ ܩܕ ܩܐ ܕܝܢ ܗܝܪܝ ܣܢܕܝ ܠܢ. ܩܐ ܐܚܘܢܝ ܓܘܪܐ John ܐܕܝ ܩܕ ܙܡܪܐ ܙܐ ܝܗܘܐ، ܗܝ ܥܕܢܐ ܠܐ ܝܗܘܐ ܙܡܪܐ، ܐܢܬ ܙܥܘܪܐ، ܐܢܬ teenager ܝܗܘܐ، ܡܘܩܪܝ ܠܗܘܢ، ܐܘܦ ܩܬܗ ܫܘܠܐ ܫܩܠ ܠܗܘܢ ܓܘ، ܟܡܐ ܕܒܚܫܒܐ ܓܘ Army Corps ܗܪ ܫܘܠܐ ܫܩܠ ܠܗܘܢ، ܡܘܩܪܝ ܠܗܘܢ، ܗܘܝܪܚ ܠܗܘܢ، ܐܚܢܢ ܡܢ ܕܗܝ ܘܙܐ ܕܩܕ ܐܝܬ ܗܘܐ ܠܢ ܦܠܝܛ ܠܢ. ܚܝܘܬܢ ܪܒܐ ܒܘܫ ܨܦܝܝ ܗܘܐ ܠܗ. ܩܕ ܚܪܬܐ ܐܬܐ ܠܢ ܐܡܪܝܟܐ، ܗܝ ܥܕܢܐ ܚܫ ܠܢ ܙܐ ܛܘܒܝ ܠܢ ܒܬܪܗ، ܐܘܐ، ܗܝ ܥܕܢܐ ܕܓܘ ܐܝܪܢ ܝܗܘܐ، ܗܘ ܫܘܠܐ ܩܕ ܐܝܬ ܗܘܐ ܠܗ، project ܕܐܝܬ ܗܘܐ ܠܗ ܦܪܩ ܠܗ، ܫܘܕܪ ܠܗܘܢ ܒܬܪܗ ܓܘ ܟܢܕܐ. ܐܚܢܢ ܗܝ ܥܕܢܐ ܐܬܐ ܠܢ ܐܡܪܝܟܐ، ܟܠܢ ܓܘܪ̈ܐ ܝܘܚ ܗܘܐ، ܐܝܢܐ ܗܝܟ ܥܕܢܐ ܫܡܐ ܕMister Good, Lambert Good ܠܐ ܝܘܚ ܗܘܐ ܡܘܢܫܝܗ، ܣܒܒ ܐܚܘܢܝ ܓܘܪܐ ܫܡܐ ܕܒܪܘܢܗ ܡܘܬܒ ܠܗ Lambert ܒܬܪ ܫܡܐ ܕܗܘ ܦܪܨܘܦܐ. ܗܝ ܥܕܢܐ ܙܐ ܐܚܢܢ ܐܬܐ ܠܢ ܐܡܪܝܟܐ، ܛܘܒܝ ܠܢ ܒܬܪܗ، ܡܘܫܟܚ ܠܢ ܓܘ ܟܢܕܐ، ܐܝܬܪ ܐܚܘܢܝ ܡܢ ܝܡܝ ܕܐܙܠܝ ܗܘܘ ܚܙܝ ܗܘܘ ܠܗ، ܐܝܢܐ ܡܢ ܩܕܡ ܚܫܬܐ، ܚܕ ܬܪܝ ܫܒܬ̈ܐ ܡܢ ܩܕܡ ܚܫܬܐ ܡܘܢܝܚ ܠܗ. ܐܝܬܪ ܠܐ ܚܙܐ ܠܗ. ܐܝܢܐ Mister Good ܗܡܝܫܐ ܗܘܐ ܠܗ ܓܘ ܚܝܘܬܐ ܕܝܢ، ܓܘ ܬܚܡܢܬܐ ܕܝܢ، ܓܘ ܠܒܐ ܕܝܢ، ܓܘ ܨܠܘܬܐ ܕܝܢ. ܬܡܐ ܡܡܛܘܝܐ ܝܠܗ ܥܠ ܐܪܡܝܢܝܐ. ܓܘ ܐܪܡܝܢܝܐ، ܐܢܐ ܕܘܙ ܒܥܝܬܘܢ ܠܗ ܗܝ ܥܕܢܐ ܕܙܡܪܬܐ ܕܐܘܡܬܝ ܡܘܬܝܬܘܢ ܗܘܐ، ܚܕ ܦܪܨܘܦܐ ܩܐ ܕܝܝ ܓܘ Facebook ܟܬܒ ܠܗ ܩܕ ܐܗܐ ܙܡܪܬܐ ܩܐ ܕܝܟܝ ܟܡܐ ܕܩܪܬ ܠܗ. ܚܪܬܐ ܐܢܐ ܒܢܘܫܗ ܡܢܗ ܗܘܡܙܡ ܠܝ، ܐܡܝܪܝ ܐܗܐ ܡܘܕܝ ܒܘܩܪܐ ܗܘܐ ܡܢܝ ܒܘܩܪܘܟ؟ ܐܡܝܪܗ ܓܘ ܐܪܡܝܢܝܐ ܐܝܬܢ ܐܬܘܪ̈ܝܐ ܪܒܐ ܚܝܘܬܐ ܒܚܝܘܬܐ ܟܬܘܢ ܒܚܝܐ ܝܢܐ. ܐܚܢܢ ܪܒܐ ܫܘܠܢ ܩܕ ܥܒܕܚ ܟܐ ܡܨܚ ܐܢܝ ܙܘܙ̈ܐ ܬܡܐ ܚܪܓܚ ܠܗܘܢ. ܚܪܬܐ ܐܢܐ ܗܪ ܐܢܬܐ ܚܕ ܚܙܡܝ ܢܘܓܐ ܕܚܠܬܝ ܩܕ ܝܠܗ ܦܠܓܐ ܥܪܒܢܝܐ ܚܫ ܠܗ ܐܪܡܝܢܝܐ، ܐܕܝܐ ܓܘ ܐܪܡܝܢܝܐ ܒܚܝܐ ܝܠܗ. ܚܫ ܠܗ ܬܡܐ، ܐܢܐ ܩܬܗ ܩܪܝ ܠܝ، ܫܡܗ ܝܠܗ ܓܪܢܝܟ. ܩܬܗ ܩܪܝ ܠܝ، ܐܡܝܪܝ ܓܪܢܝܟ ܚܘܫ ܥܠ ܕܐܗܐ ܡܬܐ ܕܕܒܝܢ، ܚܙܝ ܡܘܕܝ ܚܒܪ ܝܠܗ. ܚܫ ܠܗ ܬܡܐ، ܩܪܝܢ ܠܗ، ܒܟܝܐ ܝܗܘܐ. ܐܡܝܪܗ ܓܪܓ ܚܙܝܬܘܢ ܐܢܝ ܝܠ̈ܐ ܙܥܘܪ̈ܐ، ܐܢܝ ܒܬܘ̈ܬܐ، ܡܣܟܢܘܬܐ، أصلاً ܓܢܗ ܫܘܪܐ ܠܗ ܗܪ ܬܡܐ، ܐܩܕ ܓܢܗ ܥܪܒܢܐ ܟܐ ܚܫܒ ܠܗ، ܓܢܗ ܫܘܪܐ ܠܗ ܗܪ ܬܡܐ ܙܘܙ̈ܐ ܚܪܘܓܐ، ܩܬ ܡܐܟܘܠܬܐ ܒܙܒܢܐ، ܩܬ ܛܠܝܬ̈ܐ ܒܙܒܢܐ، ܓܘܠ̈ܐ ܒܙܒܢܐ، ܓܢܗ ܫܘܪܐ ܠܗ ܡܢ ܓܘ ܓܝܒܐ ܕܓܢܗ ܚܪܘܓܐ. ܚܪܬܐ ܬܘܚܡܢܢ ܡܘܕܝ ܐܚܢܢ ܐܡܝܪܢ، program ܕAdopt a Family and Adopt a Student ܙܪܙܚ ܠܗ. ܓܘ Adopt a Family ܩܕ ܒܝܗܒܚ ܚܕ ܓܪܢܝܟ ܦܪܝܫ ܠܗ ܓܘ ܕܗܝ ܡܬܐ، ܘܒܬ ܐܙܠܚ ܡܬܘ̈ܬܐ ܐܚܪ̈ܢܐ ܙܐ. ܦܪܝܫ ܠܗ ܓܘ ܕܗܝ ܡܬܐ، ܡܫܟܘܚ ܠܗ ܟܠܦܬ̈ܐ ܩܕ واقعاً ܣܢܝܩܐ ܝܢܐ. ܠܐ ܐܢܝ ܟܠܦܬ̈ܐ ܩܕ ܚܝܘܬܐ ܨܦܝܝ ܝܠܗ، ܐܢܝ ܩܕ واقعاً ܣܢܝܩܐ ܝܢܐ. ܠܝܬ ܠܗܘܢ ܗܝܟ ܡܢܕܝ، ܚܕܟܡܐ ܐܝܬܠܢ ܢܩܒ̈ܐ ܩܕ ܐܬܚ ܩܕ ܕܝ ܡܘܦܪܡܢܐ، ܗܝܟ ܐܢܫܐ ܠܝܬ ܠܗܘܢ، ܒܠܟܐ ܓܘ ܟܕܪܐ ܒܚܝܐ ܝܢܐ، ܓܘ ܚܕ ܕܘܟܬܐ ܪܒܐ ܟܘܦܬܐ ܒܚܝܐ ܝܢܐ. ܩܕ ܕܘܙ ܒܝܬ ܠܗ ܐܢܐ ܓܝܪܬܝ ܠܐ ܝܠܗ ܩܒܘܠܐ ܩܕ ܚܕ ܢܩܒܐ ܕܝܢ ܐܬܚ ܚܝܘܬܐ ܗܘܝ ܠܗ. ܓܪܢܝܟ ܚܫ ܠܗ، ܐܢܝ ܟܠܦܬ̈ܐ، ܚܡܫܐ ܟܠܦܬ̈ܐ ܡܘܫܟܚ ܠܗ، ܩܐ ܕܝ ܚܕ report ܫܘܕܪܗ. ܐܝܬܪ ܐܕܝܐ ܐܢܐ ܩܕ ܗܘ ܫܘܠܐ ܩܕ ܒܝܢ ܐܢܫ̈ܐ ܥܒܕܝ ܠܗ، ܓܢܝ ܐܡܝܪܝ ܩܕܡܬܐ ܓܢܝ ܥܒܕܢ ܩܕ ܚܙܢ ܡܘ ܓܘܪܝ ܠܗ، ܚܪܬܐ ܐܙܠܢ ܛܠܒܢ ܗܝܪܬܐ. ܐܢܐ ܐܢܝ family adopt ܥܒܝܕܐ ܠܝ، ܚܪܬܐ ܙܘܙ̈ܐ ܫܘܕܪܝ ܩܐ ܓܪܢܝܟ، ܓܪܢܝܟ ܚܫ ܠܗ ܡܢ ܕܗܝ ܕܘܟܢܐ، ܚܕ ܕܘܟܢܐ ܐܝܬܢ ܓܘ ܕܗܝ ܡܬܐ، ܡܪܐ ܕܘܟܢܐ ܙܐ ܫܡܗ ܝܠܗ ܡܝܩܪܬܐ ܬܡܪܐ. ܚܕ ܐܢܐ vouchers ܡܐܟ coupon ܝܢܐ ܙܘܪܙ ܠܗ، ܫܡܐ ܕܝܗ ܝܠܗ، ܫܡܐ ܕܐܢܝ ܦܪ̈ܨܘܦܐ ܕܩܕ ܬܡܐ ܒܚܝܐ ܝܢܐ، ܐܢ ܐܢܫ̈ܐ ܩܕ ܩܬ ܙܘܙ̈ܐ ܒܗܝܪܬܐ ܕܝܗܒܚ. ܐܢ voucher ܩܬ ܝܗܒܐ ܠܗ، ܐܢܝ ܒܪܝܫܐ ܝܢܐ ܟܠ ܥܕܢܬܐ ܩܕ ܒܥܝ shopping ܥܒܕܐ ܝܢܐ، ܐܚܢܢ ܝܪܚܝ ܓܪܢܝܟ ܒܪܝܫ ܠܗ ܠܕܗܝ ܕܘܟܢܐ، ܙܘܙ̈ܐ ܕܘܟܢܐ ܝܗܒܐ ܠܗ. ܐܝܬ ܐܗܐ adopt family، ܚܕܟܡܐ ܦܪ̈ܨܘܦܐ ܓܘ ܕܐܗܐ family ܡܢ ܝܗܒܐ ܒܫܩܠܐ ܝܢܐ. ܝܠܗ total transparency، ܟܡܨܢ ܐܝܡܢ ܒܥܝܢܐ ܩܪܝܢ، ܐܝܡܢ ܒܥܝܢܐ ܗܡܙܡܢ ܡܢܗ، ܩܕ ܚܝܠܐ ܕܓܢܢ ܙܐ ܗܘܝܐ ܪܗܬ ܩܕ ܐܚܢܢ ܐܗܐ ܙܘܙ̈ܐ ܐܡܐ ܒܪܝܫܐ ܝܢܐ ܩܐ ܕܐܢܝ ܦܪ̈ܨܘܦܐ. ܚܪܬܐ ܡܢ ܛܠܒ ܠܗܘܢ ܩܕ ܙܘܙ̈ܐ ܟܬܒܐ ܩܐ ܚܕ ܡܪܐ ܕܪܫܬܐ ܒܝܗܒܐ، ܐܚܢܢ ܐܢܐ ܗܘܡܙܡ ܠܝ ܡܢ Assyrian Foundation of America، ܩܕ ܐܢܐ ܪܒܐ ܓܘ ܕܐܗܐ foundation ܗܡ ܦܠܚܬܢ ܗܡ ܪܒܐ ܟܐ ܡܚܒܢܗ. ܐܗܐ foundation ܓܘܗ ܙܐ ܝܘܢ ܗܘܐ treasurer، ܒܝܕܥܝܢ ܩܕ ܟܡܐ ܫܘܠܐ honest ܘܕܘܙ ܝܠܗ. ܛܠܒ ܠܝ ܗܝܪܬܐ ܩܐ ܡܕܪܫܬܐ ܟܬܒܐ ܙܒܢܚ، ܐܢܝ ܙܐ ܙܘܙ̈ܐ ܕܒܚ ܠܗܘܢ، ܩܐ ܕܗܝ ܡܕܪܫܬܐ ܟܬܒܐ ܙܒܢܢ. ܚܕ ܦܪܨܘܦܐ ܬܡܐ ܡܘܠܚܡ ܠܗ ܩܕ adopt a student ܙܐ ܥܒܕܚ. So ܐܕܝܐ adopt a student ܩܕ ܚܕ ܐܣܟܘܠܝܐ ܩܕ ܣܢܝܩܘܬܐ ܐܝܬ ܠܗ ܬܡܐ ܒܬ ܡܫܟܚܚ ܠܗܘܢ، especially ܐܢ ܩܕ ܒܥܝܢܐ ܐܙܠܝ college، ܐܚܢܢ ܡܫܟܚܚ ܦܪ̈ܨܘܦܐ ܠܐܟܐ، ܐܕܝܐ ܪܒܐ volunteer ܗܘܝܐ ܝܢܐ ܦܪ̈ܨܘܦܐ، ܩܪܝܐ ܝܢܐ، email ܥܒܝܕܐ ܝܢܐ ܩܕ ܒܥܝܢܐ ܩܐ student ܬܡܐ ܣܢܕܝ ܠܗ. So ܐܗܐ program ܐܢ ܦܠܚ ܠܗ ܓܘ ܕܐܗܐ ܕܝܘܢ ܕܐܙܠܚ ܐܕܝܐ ܡܬܘ̈ܬܐ ܐܚܪ̈ܢܐ، ܐܝܬ ܠܝ ܗܝܒܝ ܩܕ ܟܠ ܐܬܘܪ̈ܝܐ ܕܝܢ ܕܗܘܝ ܣܢܕܢ̈ܐ ܕܐܗܐ program، ܣܒܒ ܐܬܘܪ̈ܝܐ ܕܝܢ ܓܘ ܐܪܡܢܣܬܢ، ܓܘ ܓܘܪܓܣܛܢ، ܐܢܝ ܐܚܢܢ ܡܘܫܝܩ ܒܙܐ. ܒܠܟܐ ܚܕܟܡܐ ܦܪ̈ܨܘܦܐ ܗܘܝܪܐ ܝܢܐ ܡܢ ܓܘ ܓܝܒܐ ܕܓܢܝܗܝ، ܐܝܢܐ ܒܘܫ ܙܘܕܐ ܐܚܢܢ ܠܐ ܝܘܚ ܬܘܚܡܢܐ ܥܠ ܕܐܢܝ، ܡܘܫܝܩ ܒܙܐ، ܚܕܟܐ ܠܐܟܐ ܚܕܟܐ ܬܡܐ ܗܘܝܪܚ، ܐܝܢܐ ܓܪܓ ܚܕ ܗܝܪܬܐ ܓܘܪܬܐ ܥܒܕܚ، ܩܕ ܥܠ ܐܩܠܐ ܕܓܢܝܗܝ ܟܠܝ، ܐܘܦ ܩܪܝܢܝ، ܐܘܦ ܝܠܢ ܡܩܪܝܚ ܠܗܘܢ ܩܐ ܐܘܡܬܐ ܕܝܢ ܨܦܝܝ ܝܠܗ. So ܐܗܐ ܝܠܗ program ܩܐ ܐܚܢܢ ܐܕܝܐ ܙܘܪܙܘܚ، ܐܝܬ ܠܝ ܗܝܒܝ ܩܕ ܣܢܕܬܐ ܕܘܠܗ ܒܐܬܝܐ، ܣܒܒ ܡܪܢ ܩܪܝܐ ܝܢܐ ܪܒܐ، ܐܝܬ ܠܝ ܗܝܒܝ ܩܕ ܗܘܝܐ ܣܢܕܢܬܐ، ܐܢܝ ܫܘܠܢ̈ܐ ܕܥܒܕܚ ܠܗܘܢ ܓܘ، ܩܐ ܐܬܘܪ̈ܝܐ ܩܐ ܣܢܝܩܘܬܐ ܐܝܬ ܠܗܘܢ ܓܘ ܟܠ ܕܘܢܝܐ. ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܫܘܠܐ ܩܕ ܥܒܕܘܬܘܢ، ܕܡܓܕ ܪܒܐ ܐܢܢܩܝܐ ܫܘܠܐ ܝܠܗ، ܪܒܐ ܓܢܒܪܐ ܫܘܠܐ ܝܠܗ، ܡܣܒܒ ܐܢܐ ܝܘܢ ܡܢ ܐܪܡܢܝܐ ܒܪܝܬܐ ܕܬܡܐ ܝܘܢ، ܐܢܐ ܒܝܕܥܝܢ ܐܢ ܐܢܫ̈ܐ ܕܩܕ ܝܢܐ ܬܡܐ، ܒܝܕܥܝܢ ܐܢ ܡܬܘ̈ܬܐ ܕܝܢ، ܘܐܝܬܠܢ ܝܗܒܠܬܐ ܘܫܩܠܬܐ ܒܪܫܐ ܒܐܬܝܐ ܝܘܚ ܬܡܐ، ܘܟܠ ܚܕܟܐ ܐܝܡܢ ܒܪܫܢ ܐܢܝ ܡܬܘ̈ܬܢ ܒܚܙܝܐ ܝܘܢ ܠܒܝ ܡܠܝܐ ܝܠܗ ܩܕ ܪܒܐ ܚܝܘܬܐ ܐܣܩܐ ܝܠܗ ܬܡܐ، ܕܡܓܕ ܪܒܐ ܐܣܩܐ ܝܠܗ، ܘܒܬܟܪܘܢ ܣܘܪܘܬܝ، ܒܬܟܪܝܢ ܐܢ ܡܬܘ̈ܬܐ ܩܕ ܝܗܘܐ ܗܝ ܥܕܢܐ، ܘܐܕܝܐ ܦܪܫܘܢܝܐ ܪܒܐ ܓܘܪܐ ܝܠܗ، ܘܐܚܢܢ ܐܢܝ ܒܠܟܐ ܕܩܘܪܒܐ ܕܐܪܒܥܐ ܫܢ̈ܐ ܚܡܫܐ، ܥܒܝܕܚ ܗܘܐ ܡܢܕܪܫ ܚܕ program ܩܐ ܣܢܕܬܐ ܩܐ ܝܠܘܦ̈ܐ ܕܒܝܬ ܨܘܒܐ ܓܘ ܐܪܡܢܝܐ. ܘܥܒܝܕܚ ܚܕܟܡܐ ܚܘܪܙܐ ܥܡ ܪܒܝܬܐ ܣܘܣܢ ܩܕ ܝܠܗ ܓܘ ܡܬܐ ܕܐܪܙܢܝ، ܗܘܡܙܡܐ ܝܘܚ ܡܢ ܪܒܝ ܣܡܝܪ ܚܘܫܒܐ، ܟܡܐ ܓܗ̈ܐ ܥܒܝܕܚ ܚܘܪܙܐ ܒܘܬ ܕܐܢܝ ܡܬܘ̈ܬܐ ܕܝܢ ܘܛܠܝܒܚ ܗܝܪܬܐ ܩܐ ܝܠܘܦ̈ܐ ܕܒܝܬ ܨܘܒܐ. ܘܗܘܝ ܒܣܝܡ̈ܐ ܒܢܝ̈ ܐܘܡܬܐ ܕܝܢ، ܫܘܕܪܐ ܝܢܐ ܗܝܪ̈ܝܬܐ، ܣܢܝܕܐ ܝܢܐ ܩܐ ܝܠܘܦ̈ܐ، ܦܘܪܥܐ ܝܢܐ ܙܘܙ̈ܐ ܕܩܪܝܬܐ. ܘܕܡܓܕ ܪܒܐ ܫܘܠܐ ܓܢܒܪܐ ܝܠܗ، ܘܐܕܝܐ ܩܕ ܒܫܡܥܐ ܝܘܢ ܐܚܬܘܢ ܐܗܐ ܡܢܕܝ ܥܒܕܘܬܘܢ، ܒܡܘܕ ܐܘܪܚܐ ܕܒܥܝܬܘܢ، ܡܘ ܡܨܚ ܥܒܕܚ ܐܚܢܢ ܬܒܚ ܥܡܘܟܘܢ، ܗܝܪܚ ܠܘܟܘܢ ܩܕ ܐܙܠܝܬܘܢ ܠܩܕܡܐ ܓܘ ܕܐܗܐ ܫܘܠܐ، ܡܣܒܒ ܕܡܓܕ ܪܒܐ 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 ܐܢܢܩܝܐ ܫܘܠܐ ܝܠܗ، ܡܘܢܫܝܐ ܝܢܐ، ܡܘܢܫܝܐ ܝܘܚ ܟܠܢ ܒܘܬ ܐܬܘܪ̈ܝܐ ܕܩܕ ܝܢܐ ܓܘ ܐܪܡܢܝܐ ܘܒܓܘܪܓܝܐ، ܘܒܓܘܪܓܝܐ ܚܝܘܬܐ ܪܒܐ ܚܪܒܐ ܝܠܗ. ܬܡܐ ܒܝܕܥܝܐ ܝܘܚ ܐܢܫ̈ܐ ܡܨܚ ܗܘܝ ܠܢ ܐܣܘܪܐ ܡܢܝܗܝ، ܝܕܥܚ ܟܠ ܡܢܕܝ، ܫܩܠܚ ܡܘܕܥܢܘܬܐ ܘܒܘܬ ܕܐܢܝ ܩܕ ܒܘܫ ܪܒܐ ܝܕܥܚ، ܡܣܒܒ ܓܘܪܓܝܐ ܪܒܐ ܠܐ ܝܘܢ ܒܝܕܥܝܐ ܚܕܟܐ ܕܐܟܝ ܒܝܕܥܝܐ ܝܘܢ ܒܘܬ ܐܪܡܢܝܐ. ܐܝܢܐ ܡܢܕܪܫ ܐܡܪܢ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܓܢܒܪܐ، ܐܠܗܐ ܡܢܬܐ ܐܗܐ ܫܘܠܘܟܘܢ ܐܙܠ ܠܩܕܡܐ، ܗܘܝ ܠܘܟܘܢ ܪܒܐ ܣܢܕܢ̈ܐ، ܗܘܝ ܠܘܟܘܢ ܪܒܐ ܗܝܪܢ̈ܐ ܘܚܒܪ̈ܘܬܐ ܩܕ ܕܐܟܝ ܕܦܘܩܕ ܠܘܟܘܢ ܒܢܝ̈ ܐܘܡܬܐ ܕܝܢ ܓܘ ܕܐܢܝ ܐܬܪ̈ܘܬܐ ܝܕܥܝ ܩܕ ܠܐ ܝܘܚ ܡܘܢܫܝܐ ܒܙܐ، ܘܐܢ ܥܠܝܡ̈ܐ ܕܩܕ ܐܕܝܐ ܒܩܝܡܐ ܝܢܐ ܪܒܐ ܣܢܝܩܐ ܝܢܐ ܥܠ ܕܝܢ، ܥܠ ܗܝܪܬܐ ܕܝܢ. ܐܕܝܐ، ܡܝܩܪܬܐ ܪܡܝܢܐ، ܒܚܫܒܢ ܚܘܪܙܐ ܕܝܢ ܚܕܟܐ ܡܚܠܚ ܠܗ ܒܚܕܐ ܙܡܪܬܐ ܫܦܝܪܬܐ. ܛܠܒܚ ܡܢ ܡܝܩܪܐ ܦܪܝܕܪܝܟ، ܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܢ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ، Cinnamon Production. ܐܝܬܠܢ ܐܝܩܪܐ، ܗܘܐ ܒܣܝܡܐ ܪܒܐ ܩܕ ܝܠܗ ܡܪܚܘܛܐ ܚܘܪܙܐ ܕܝܢ. ܐܕܝܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܫܡܥ ܠܢ ܚܕܐ ܙܡܪܬܐ، ܡܣܒܒ ܡܝܩܪܬܐ ܪܡܝܢܐ ܫܒܘܩ ܡܢ ܩܕ ܝܠܗ ܥܒܘܕܬܐ ܐܘܡܬܢܝܬܐ، ܝܠܗ ܙܡܪܬܐ، ܝܠܗ ܐܘܡܢܬܐ. ܘܒܬܪ ܗܕܐ ܐܙܠܚ ܠܩܕܡܐ ܘܗܡܙܡܚ ܒܡܠܝܘܬܐ ܒܘܬ ܟܠ ܫܘܠܢ̈ܐ ܫܦܝܪ̈ܐ. تو هر جایی باشی هوای منی، تو هر جا بری من دلم روشنه، که هر ثانیه فکر من پیشته، که قلبم فقط واسه تو می‌زنه. یه حرفی بزن دوست دارم خونمون بازم پر شه از حس خوب صدات. یه لحظه نگاهت ازم دور شه، دلم تنگ می‌شه برای چشات. با دست تو دنیا تو دستامه، حس آرامش همیشه همرامه. صدای قلبت لالای شب‌هام، خوشبختی این لحظه است وقتی با تو تنهام. با دست تو دنیا تو دستامه، حس آرامش همیشه همرامه. صدای قلبت لالای شب‌هام، خوشبختی این لحظه است وقتی با تو تنهام. با هم ساختیم، دیوارای خونه باید پر بشه از عکسای خوبی که انداختیم. ما با هم قدم می‌زنیم تا ابد، تو هر کوچهٔ عکس یک خاطره. با این زندگی پر از عاشقی، محاله که این روزا یادم بره. با دست تو دنیا تو دستمه، حس آرامش همیشه همرامه. صدای قلبت لالای شب‌هام، خوشبختی این لحظه است وقتی با تو تنهام. با دست تو دنیا تو دستمه، حس آرامش همیشه همرامه. صدای قلبت لالای شب‌هام، خوشبختی این لحظه است وقتی با تو تنهام. ܩܠܐ ܪܒܐ ܒܣܝܡܐ، ܡܗܢܝܢܐ، ܙܡܪܬܐ ܪܒܐ ܫܦܝܪܬܐ، ܘكليب ܪܒܐ ܙܡܪܬܐ ܕܩܕܡܝܬܐ ܙܡܝܪܬܐ، ܩܘ ܒܕܠܐ ܩܕܡܬܐ ܡܘܬܒܠܢ، ܙܡܪܬܐ ܕܩܕܡܝܬܐ ܩܕ ܙܡܝܪܐ ܠܝ ܐܗܘܐ. ܙܡܝܪܐ ܠܝ ܩܐ، ܠܫܢܐ ܦܪܣܝ ܠܫܢܐ ܪܒܐ ܚܠܝܐ ܝܠܗ. ܪܒܐ ܚܠܝܐ، ܗܐ. ܐܝܬܐ ܐܗܐ ܙܡܪܬܐ ܙܡܝܪܐ ܠܝ ܩܐ ܝܡܝ. ܩܕ ܗܡܫܐ ܩܐ ܕܝܬܢ ܝܗܘܐ ܓܠܕܝܣ ܙܡܘܪ. ܐܢܐ ܫܡܝ ܝܠܗ ܓܠܕܝܣ، ܥܕܢܐ ܒܪܝܬܢ ܫܡܝ ܝܠܗ ܓܠܕܝܣ ܥܒܕܝܦܘܪ. ܚܪܬܐ ܫܡܝ ܫܘܚܠܦܬܐ ܡܬܘܢ ܪܘܡܝܢܐ ܓܘܢܣ، ܐܝܬܪ ܝܡܝ ܗܡܫܐ ܟܬܢ ܝܗܘܐ ܓܠܕܝܣ ܙܡܘܪ. ܐܝܬܪ ܐܗܐ ܙܡܪܬܐ ܩܐ ܝܡܝ ܙܡܪܬܐ ܗܘܐ. ܪܒܐ ܫܦܝܪܐ ܩܠܐ. ܐܝܡܢ ܫܘܪܝܬܐ ܕܒܙܡܪܐ، ܡܝܩܪܬܐ ܪܡܝܢܐ، ܕܐܟܝ ܝܬ ܚܘܝܠܐ، ܩܡܘ ܗܠ ܕܗܝ ܥܕܢܐ ܠܐ ܝܬ ܙܡܪܬܐ؟ ܐܚܢܢ ܗܡܝܫܐ ܓܘ ܟܠܦܬܐ ܕܝܢ ܟܠ ܙܡܪ̈ܐ ܝܢܐ. ܐܚܘܢܝ ܙܡܪܐ ܝܗܘܐ، ܒܪܘܢ ܚܠܘܒܝ ܙܡܪܐ ܝܠܗ، ܐܝܬܠܝ ܒܪܘܢ ܚܠܘܒܝ ܐܚܪܢܐ ܩܕ ܙܡܪ̈ܐ ܝܢܐ، ܐܝܢܐ ܠܐ ܝܢܐ ܒܙܡܪܐ professionally. ܝܐ ܒܢܬ ܚܠܬܘ̈ܬܝ ܐܝܬܠܝ، ܚܬܘ̈ܬܝ، ܐܚܘܢܘ̈ܬܝ، ܝܡܝ، ܟܠ ܟܐ ܙܡܪܝܢܝ. ܐܚܢܢ ܡܢ ܙܥܘܪܘܬܢ ܓܘ ܒܝܬܢ ܗܘܐ ܠܗ ܙܡܪܐ، ܟܠܢ ܟܐ ܙܡܪܚ. ܗܡܝܫܐ ܚܘܒܐ ܕܙܡܪܐ ܗܘܐ ܠܗ، ܐܝܢܐ ܡܢܕܝܢ̈ܐ ܒܘܫ ܐܢܢܩܝ̈ܐ ܐܝܬ ܗܘܐ ܠܝ ܩܐ ܚܝܘܬܝ ܥܒܕܢ ܗܘܐ، ܩܕ ܠܐ ܝܘܢ ܬܘܚܡܢܬܐ ܩܕ ܗܘܝܢ ܙܡܪܬܐ professionally ܩܕ ܚܝܘܬܝ ܡܘܪܢܐ ܒܙܡܪܐ. ܐܢܐ ܐܚܪܢܐ college ܦܘܪܚܬܢ، ܦܘܠܚܢܢ، ܐܝܬܠܝ ܗܡܝܫܐ ܗܘܐ ܠܝ business ܕܓܢܝ، ܐܝܢܐ ܙܡܪܐ ܗܡܝܫܐ ܡܘܚܒܬܘܢ. ܟܬܢܝܢ ܐܠܗܐ ܥܕܢܐ ܒܙܡܪܐ ܕܐܠܗܐ ܡܢܘܟ ܒܙܡܪܐ ܝܠܗ. ܐܗܐ ܙܡܪܬܐ ܓܗܐ ܩܕܡܬܐ ܩܕ ܙܡܪܬܢ ܝܗܘܐ ܗܪ ܐܗܐ ܫܢܬܐ ܕ March، December، March، ܕܐܗܐ ܫܢܬܐ 2020، ܝܗܘܐ ܐܗܐ ܙܡܪܬܐ ܩܕܡܝܬܐ ܙܡܝܪܐ ܠܝ. ܗܘܝ ܒܣܝܡܐ، ܐܝܬ ܗܘܐ ܠܝ ܗܝܪܢܐ ܪܒܐ، ܡܝܩܪܐ ܗܢܝܒܠ ܝܘܣܦ، ܗܘܝܪܢܐ ܒܕܐܗܐ ܙܡܪܬܐ، ܚܪܬܐ ܙܐ ܩܕ ܙܡܪܝܬܐ ܕܐܬܘܪ̈ܝܐ ܙܡܪܝ. ܐܝܬܪ ܐܚܪܢܐ ܬܙܐ ܫܘܪܝܬܘܢ ܒܙܡܪܐ، ܐܘܦ ܐܢܐ ܒܙܡܪܢ ܩܐ hobby، ܠܐ ܝܘܢ ܒܙܡܪܐ ܩܐ ܙܒܢܢ ܙܡܪܝܬܝ، ܒܙܡܪܐ ܩܕ ܩܐ ܓܢܝ، ܗܡ ܓܢܝ ܡܒܣܘܡܢ، ܗܡ ܒܝܘܢ ܚܕ ܫܘܠܐ ܫܦܝܪܐ ܩܐ ܐܘܡܬܐ ܕܓܢܝ ܥܒܕܢܐ. ܪܒܐ ܫܦܝܪܐ، ܪܒܐ. ܕܡܓܕ ܩܠܟܝ ܪܒܐ ܒܣܝܡܐ، ܐܢ ܗܘܝܬ ܗܘܐ professional ܒܙܡܪܐ ܐܕܝܐ ܡܛܝܬ ܗܘܐ ܥܠ ܚܕ ܕܪܓܐ، ܒܬ ܗܘܝ ܗܘܐ ܠܟܝ ܫܡܐ ܕܐܟܝ ܙܡܪܬܐ ܕܡܓܕ، ܣܒܒ ܪܒܐ ܣܘܕܢܐ ܩܠܐ، ܪܒܐ. ܘܡܝܩܪܬܐ ܪܡܝܢܐ، ܐܕܝܐ ܩܕ ܦܘܩܕ ܠܟܝ، ܡܘܕܟܪܟܝ ܩܕ ܟܠܗ ܝܗܘܐ ܙܡܪ̈ܐ ܓܘ ܒܝܬܘܝܬܐ ܕܝܘܟܘܢ ܘܡܘܕܟܪܟܝ ܫܡܐ ܕܐܚܘܢܟܝ. ܛܠܒܢ ܡܢܟܝ ܚܕܟܐ ܗܡܙܡܚ ܒܘܬ ܡܢܚܐ ܐܚܘܢܟܝ، ܩܕ ܝܗܘܐ ܙܡܪܐ ܘ ܦܩܕ ܡܟܪܬܐ ܪܡܝܢܐ، ܚܕܟܐ ܗܡܙܡܚ ܒܙܘ، ܗܩܝ ܚܕܟܐ ܒܙܘ. ܐܚܘܢܝ ܓܘܢ ܐܕܝ ܝܗܘܐ ܐܚܘܢܝ ܓܘܪܐ. ܐܢܐ ܙܥܘܪܬܐ ܕܒܝܬܢ، ܗܘ ܓܘܪܐ ܕܒܝܬܢ ܝܠܗ. ܚܕ ܚܬܐ ܙܐ ܐܝܬܠܢ ܒܘܫ ܓܘܪܬܐ ܡܢ ܓܘܢ. ܐܚܘܢܝ ܪܒܐ ܒܟܬܘܢܝܬܐ ܩܪܝܐ ܝܠܗ، ܪܒܐ ܒܟܬܘܢܝܬܐ ܦܠܝܚܐ ܝܠܗ. ܪܒܐ ܐܘܡܬܢܝܐ ܝܗܘܐ. ܝܥܢܝ ܡܢ ܙܥܘܪܘܬܗ، ܐܢܐ ܠܐ ܡܘܕܥܐ ܐܗܐ ܡܢ ܐܝܟܐ ܓܒ ܕܐܗܐ ܒܪܝܬܐ ܗܘܐ، ܡܢ ܙܥܘܪܘܬܗ ܐܚܘܢܝ ܐܘܡܬܢܝܐ ܝܗܘܐ. ܫܘܪܐ ܠܗ ܟܐ ܙܡܪ ܗܘܐ ܙܐ ܗܡܫܐ ܟܐ ܙܡܪ ܗܘܐ، ܗܝ ܥܕܢܬܐ ܕܐܢܝ ܙܡܪܬܐ ܕܢܫ̈ܐ ܕܬܚܘܡܐ، ܐܬܐ ܕܐܬܘܪ، ܐܢܝ ܙܡܝܪܐ ܝܠܗ، ܗܝ ܥܕܢܐ ܙܡܝܪܐ ܝܠܗ ܐܗܐ ܝܗܘܐ 23 ܫܢ̈ܐ. ܗܝ ܥܕܢܬܐ ܙܐ ܐܚܢܢ ܗܠܐ ܙܘܙ̈ܐ ܠܝܬ ܗܘܐ ܠܢ، ܐܗܐ ܡܣܟܢܐ ܠܐ ܡܘܕܥܝܐ ܕܐܟܝ ܒܫܘܪܐ ܗܘܐ، ܗܡ ܟܠܦܬ ܚܡܝ ܗܘܐ، ܗܡ ܙܡܪܝܬܐ ܡܠܝܙ ܗܘܐ. ܓܘ ܐܝܟܐ ܕܣܢܝܩܘܬܐ ܗܘܝܐ ܗܘܐ ܩܐ ܐܘܡܬܐ ܕܝܢ، ܐܢ ܟܡܐ ܣܒܒ ܚܕ ܡܢܕܝ ܥܒܕ ܗܘܐ ܩܐ ܗܝܪ ܗܘܐ، ܐܕܝ ܒܠܟܐ ܕܚܕ ܐܬܘܪܝܐ ܕܝܢ ܫܘܠܐ ܒܥܐ، ܒܠܟܐ ܕܚܕ ܐܬܘܪܝܐ ܕܝܢ ܩܘܪܨ ܠܗ ܓܘ ܚܕ ܟܬܘܢܝܬܐ، ܐܢ ܐܗܐ ܡܐ ܝܕܥܝ ܗܘܐ ܒܙܐ ܗܪ ܗܝ ܥܕܢܬܐ ܟܐ ܪܚܛ ܗܘܐ، ܟܐ ܗܝܪ ܗܘܐ ܠܗܘܢ. ܓܘ ܗܝ ܥܕܢܬܐ ܙܐ ܩܕ ܓܘ ܐܝܪܢ ܝܗܘܐ، ܐܗܐ ܙܡܪܬܐ ܕܐܬܐ ܕܐܬܘܪ ܐܘܦ ܢܫ̈ܐ ܕܬܚܘܡܐ ܓܘ ܪܕܝܘ ܬܗܪܢ ܡܘܬܒܐ ܠܗ، ܐܗܐ ܙܡܪܝܬܐ ܕܐܘܡܬܐ ܠܐ ܡܨܬ ܗܘܐ ܓܘ ܪܕܝܘ ܬܗܪܢ ܡܬܬ ܗܘܐ ܠܗ. ܐܝܢܐ ܐܗܐ ܡܘܬܒܐ ܠܗ، ܐܝܢܐ ܒܚܫܒܢ ܬܘܪܓܡܐ ܗܘܐ ܚܠܛܐ ܩܬܗ، ܩܕ ܫܒܝܩ ܠܗ ܡܬܝ ܠܗ. ܒܬܪ ܡܘܬܒܐ ܠܗ، ܐܝܟ ܕܐܢܐ ܩܘܪܒܢܝ، ܒܬܪ ܚܕ ܫܢܬܐ، ܒܬܪ ܚܕܟܡܐ ܡܢ ܐܝܪܢ ܦܠܝܛ ܠܗ، ܐܬܐ ܠܗ ܐܡܪܝܟܐ. ܓܘ ܐܡܪܝܟܐ ܙܐ، ܐܚܪܢܐ ܐܘ ܐܬܐ ܠܗ ܩܐ ܟܠ ܟܠܦܬ ܡܘܝܐ ܠܗ ܐܡܪܝܟܐ. ܓܘ ܐܡܪܝܟܐ ܙܐ ܪܒܐ ܩܫܝܐ ܦܠܝܚ ܠܗ، ܪܒܐ ܙܡܝܪܗ ܓܘ ܫܝܟܓܘ، ܪܒܐ ܟܐ ܙܡܪ ܗܘܐ. ܐܢܐ ܪܒܐ ܫܘܗܪܐ ܥܒܕܢ ܗܘܐ ܥܕܢܐ ܚܫ ܠܝ ܓܘ ܫܝܟܓܘ. ܐܢܐ ܠܐ ܝܘܢ ܒܝܕܥܝܐ ܟܡܐ ܐܢܫ̈ܐ ܩܐ ܐܚܘܢܝ ܕܝܝ ܒܝܕܥܝܐ ܝܢܐ، ܟܡܐ ܩܬܗ ܡܘܚܒ̈ܐ ܝܢܐ. ܬܡܐ ܚܕ event ܝܗܘܐ ܡܢ AMB ܚܝܫܚ ܗܘܐ. ܗܝ ܥܕܢܐ ܡܢܝ ܒܩܘܪܐ ܗܘܐ ܐܢܬ ܡܐ ܝܘܬ، ܐܢܐ ܐܡܝܪܝ ܚܬܐ ܕܓܘܢ ܐܕܝ ܝܘܢ، ܚܕ ܐܝܩܪܐ ܪܒܐ ܓܘܪܐ ܡܘܬܒ ܠܗ ܓܢܝ، ܪܒܐ ܫܘܗܪܐ، ܪܒܐ ܚܕܝ ܠܝ ܩܕ ܐܚܘܢܝ ܚܕ ܫܡܐ ܫܦܝܪܐ ܚܘܡܝ ܠܗ، ܚܕ ܦܪܨܘܦܐ ܬܡܐ ܟܠ ܒܝܗ ܝܠܗ، ܒܝܘܢܐ، ܚܕ ܫܘܠܐ ܫܦܝܪܐ ܥܒܝܕ ܠܗ ܩܕ ܚܪ ܫܦܝܪܐ ܫܒܝܩ ܠܗ. ܐܝܬܪ ܐܚܘܢܝ ܗܡܫܐ ܟܐ ܬܢܝ ܗܘܐ، ܗܝ ܥܕܢܬܐ ܕ47 ܫܢ̈ܐ ܗܘܐ ܐܚܘܢܝ، ܠܐ، 46 ܒܠܟܐ، diagnose ܗܘܐ ܠܗ ܒasbestos cancer. ܝܗܘܐ ܐܝܬ ܗܘܐ ܠܗ lung cancer، mesothelioma، ܩܕ ܗܝ ܥܕܢܬܐ ܐܝ ܕܘܩܬ ܠܗ ܠܝܬ ܗܘܐ، ܠܝܬܢ ܩܬܗ ܟܪܐ ܟܙܝܬܢ. ܐܝܬܪ ܗܝ ܥܕܢܬܐ ܫܘܪܐ ܠܗ، ܗܝ ܥܕܢܬܐ ܕasbestos ܐܝܬ ܗܘܐ ܠܗ، ܕܘܒܐ ܐܚܪܢܐ ܡܪܝܐ ܗܘܐ ܪܒܐ ܩܫܝܐ، ܐܗܐ ܬܠܬܐ albums ܙܘܪܙ ܠܗ ܡܢ ܩܕܡ ܡܘܢܝܚ ܠܗ. ܟܠ ܥܕܢܬܐ ܡܢ San Francisco ܟܐ ܕܥܪܝ ܗܘܐ ܟܐ ܐܬܝ ܗܘܐ LA، record ܟܐ ܥܒܕܐ ܟܐ ܕܥܪ ܗܘܐ ܒܬܪܗ ܓܘ ܕܗܝ ܡܪܥܐ. ܐܝܬܪ ܩܐ ܕܝܝ ܟܡܐ ܓܗ̈ܐ ܐܡܝܪܗ ܚܬܝ، ܩܘܬ ܚܕ ܙܡܪܬܐ ܡܘܕܝ ܝܠܗ ܙܡܪܚ ܠܗ. ܐܢܐ ܐܘܐ ܗܡܫܐ ܬܝܡܝ ܝܘܚ ܗܘܐ ܡܘܕܝ ܝܠܗ. ܐܡܝܪܗ ܚܕ ܙܡܪܬܐ ܡܘܕܝ ܝܠܗ ܙܡܪܚ. ܐܢ ܕܙܐ ܟܠ ܥܕܢܬܐ ܐܡܪܢ ܗܘܐ، ܠܐ، ܠܐ، ܝܥܢܝ ܚܪܬܐ، ܚܪܬܐ، ܚܪܬܐ. ܗܡܫܐ ܐܕܝܘܡ ܩܘܕܡܐ ܥܒܝܕܐ ܠܝ، ܚܕ ܝܘܡܐ ܩܪܐ ܠܗ ܩܐ ܕܝܝ ܐܡܝܪܗ ܚܬܝ، ܐܢܐ ܥܕܢܐ ܠܝܬ ܠܝ، ܐܢܐ ܚܕ ܬܪܝ ܬܠܬܐ ܫܒ̈ܐ ܐܚܪ̈ܢܐ ܒܬ ܐܙܠܢ ܡܢ ܕܐܗܐ ܕܘܢܝܐ. ܬܐ ܙܡܪܚ ܠܗ. ܐܢ ܕܙܐ ܟܐ ܗܪ ܥܒܕ ܠܝ ܐܕܝܘܡ ܩܘܕܡܐ، ܐܗܐ ܙܡܪܬܐ ܠܐ ܙܡܝܪܐ ܠܢ. ܠܐ ܙܡܝܪܐ ܠܢ، ܐܚܘܢܝ ܙܐ ܡܘܢܝܚ ܠܗ. ܐܝܬܪ ܐܬܐ ܕܐܬܘܪ ܩܕ ܝܠܗ ܝܐ ܐܚܘܢܝ ܙܐ، ܪܒܐ ܐܢܫ̈ܐ ܦܪܨܘܦܐ ܟܐ ܝܕܥܝ ܠܗ ܒܫܡܐ ܕܝܐ ܐܚܘܢܝ. ܐܢܐ ܐܕܝܐ ܩܕ ܒܚܕ ܫܢ̈ܐ ܡܛܝܬܢ ܗܡܫܐ ܓܘ ܠܒܝ ܦܝܫܬܐ ܗܘܐ ܩܕ ܩܡܘ ܚܒܪܐ ܕܐܚܘܢܝ ܠܐ ܥܒܕ ܠܝ ܘܒܐܗܐ ܙܡܪܬܐ ܡܢܗ ܠܐ ܙܡܝܪܐ ܠܝ. ܐܬܝܬܢ ܗܘܐ ܩܐ، ܛܠܒ ܠܝ ܗܝܪܬܐ ܡܢ ܢܝܢܘ ܐܪܣܢܘܣ، ܡܝܩܪܐ ܢܝܢܘ ܐܪܣܢܘܣ، ܡܝܩܪܐ ܐܫܘܪ ܒܝܬ ܣܪܓܝܣ ܘܒܝܠܝ ܘܪܕܐ، ܐܢܝ ܩܐ ܕܝܝ ܗܘܝܪܘܢ ܩܕ ܐܗܐ ܙܡܪܬܐ ܙܘܪܙܐ ܠܢ. ܐܗܐ ܙܡܪܬܐ ܒܝܠܝ ܘܪܕܐ ܙܘܪܙܐ ܠܗ، ܡܝܩܪܐ ܢܝܢܘ ܐܪܣܢܘܣ ܗܘܝܪܚ ܠܗ ܩܕ ܬܡܡܚ ܠܗ. ܐܘܦ ܗܝ ܥܕܢܬܐ ܕܝܘܚ ܗܘܐ ܦܝܠܡܐ ܒܫܩܠܐ، ܡܝܩܪܐ ܗܢܝܒܠ ܝܘܣܦ ܗܘܝܪܚ ܠܗ ܒܦܝܠܡܐ، ܐܝܢܐ ܚܕ miracle ܠܐܟܐ ܗܘܐ ܠܗ. ܐܢܐ ܐܬܝܬܢ ܗܘܐ ܒܝܬܐ ܕܡܝܩܪܐ ܦܪܕܪܝܟ، studio ܕܡܝܩܪܐ ܦܪܕܪܝܟ ܩܕ recording ܥܒܕܚ ܗܘܐ. ܐܢܐ، ܡܝܩܪܐ ܦܪܕܪܝܟ ܠܐ ܝܘܢ ܒܚܫܒܐ ܒܣ ܐܚܘܢܐ ܕܝܝ ܟܕ ܝܗܘܐ، ܐܢܐ ܐܡܝܪܝ ܚܕ ܗܕܟܐ ܫܘܠܐ ܒܥܝܢ ܥܒܕܬܢ، ܙܡܪܬܐ ܙܡܪܬܘܢ، ܐܝܢܐ ܠܝܬ ܠܝ ܦܝܠܡܐ ܡܢ ܐܚܘܢܝ ܦܝܫܐ ܩܕ ܡܬܚ ܠܗ، ܡܦܠܚܢ ܠܗ ܓܘ ܕܐܗܐ ܙܡܪܬܝ. ܦܪܕܪܝܟ، ܡܝܩܪܐ ܦܪܕܪܝܟ ܚܝܫܐ ܗܘܐ ܒܝܬܐ ܕܡܝܩܪܐ ܓܘܪܓ ܡܪ ܓܪܘܦ. ܩܬܗ ܐܢܝ ܟܠ ܦܝܠܡܐ catalog ܥܒܕ ܠܗܘܢ. ܐܝ ܦܝܠܡܐ ܕܩܕܡܝܬܐ ܩܕ ܐܝܕܗ ܡܚܝܐ ܗܘܐ ܥܠܗ، ܝܗܘܐ ܗܘ ܦܝܠܡܐ ܩܕ ܐܚܘܢܝ ܓܘ program ܕܡܝܩܪܐ ܓܘܪܓ ܡܪ ܓܪܘܦ ܙܡܝܪܐ ܗܘܐ. ܐܝܐ ܡܢ ܐܠܗܐ ܗܘܝܬܐ ܗܘܐ. ܩܪܝ ܩܐ ܕܝܝ ܦܪܕܪܝܟ ܡܢ ܡܝܩܪܐ ܓܘܪܓ ܩܪܝܢ ܠܗܘܢ ܓܘ ܐܘܪܚܐ ܗܘܐ ܡܢ LA ܒܪܫܐ ܡܢ ܣܢ ܦܪܢܣܝܣܟܘ، ܩܪܝܢ ܠܗܘܢ ܐܡܝܪܗܘܢ ܐܝܬܠܢ good news، ܚܕ ܐܢܐ ܦܝܠܡܐ ܕܐܚܘܢܟܝ ܡܘܫܟܚܘܟ. ܩܕ ܐܗܐ ܦܝܠܡܐ ܡܘܦܠܚ ܠܢ ܓܘ ܙܡܪܬܐ ܕܐܬܐ ܕܐܬܘܪ. ܐܚܘܢܝ ܓܘ ܕܐܗܐ ܙܡܪܬܐ ܠܐ ܝܠܗ ܐܬܐ ܕܐܬܘܪ ܒܙܡܪܐ، ܒܙܡܪܐ ܝܠܗ ܠܫܢܐ Ladies of the Night، ܠܫܢܐ English ܒܙܡܪܐ ܝܠܗ. ܐܝܢܐ ܚܕ ܓܘܪܐ ܡܘܚܙܝܐ ܠܢ ܩܕ ܕܘܠܗ ܐܬܐ ܕܐܬܘܪ ܒܙܡܪܐ. ܐܗܐ ܙܡܪܬܐ ܪܒܐ ܫܦܝܪܬܐ ܦܠܝܛ ܠܗ، ܗܘܝ ܟܠ ܥܒܘܕ̈ܐ ܩܕ ܗܘܝܪܚ ܠܗܘܢ، ܗܘܝ ܒܣܝܡ̈ܐ، especially ܡܝܩܪܐ ܦܪܕܪܝܟ ܕܘܡܢ ܡܢ ܡܝܩܪܐ ܓܘܪܓ ܡܪ ܓܪܘܦ ܩܕ ܐܗܐ ܦܝܠܡܐ ܩܐ ܕܝܝ ܪܒܐ ܕܩܪܢܬܐ ܗܘܐ، ܐܗܐ ܦܝܠܡܐ ܩܐ ܕܝܢ ܝܗܒܠ ܠܗܘܢ، ܐܘܦ ܡܝܩܪܐ ܒܝܠܝ ܘܪܕܐ، ܡܝܩܪܐ ܢܝܢܘ ܐܪܣܢܘܣ، ܐܫܘܪ ܒܝܬ ܣܪܓܝܣ، ܐܘܦ ܗܢܝܒܠ ܝܘܣܦ ܩܕ ܐܗܐ ܚܘܠܡܐ ܕܝܝ ܟܠܗ كامل ܥܒܝܕܐ ܠܗܘܢ، complete ܥܒܝܕܐ ܠܗܘܢ. ܗܘܝ ܪܒܐ ܒܣܝܡ̈ܐ. ܗܘܝ ܪܒܐ ܒܣܝܡܐ ܡܓܕ. ܡܝܩܪܬܐ ܪܡܝܢܐ، ܒܚܫܒܬ ܥܕܢܐ ܠܐ ܐܕܝܐ ܛܠܒܚ ܡܢ ܡܝܩܪܐ ܦܪܕܪܝܟ ܗܪ ܐܗܐ ܙܡܪܬܐ ܕܩܕ ܗܘܡܙܡ ܠܟܝ ܒܙܐ ܒܡܠܝܘܬܐ ܡܫܡܥܚ ܠܗ ܥܠ ܟܠ ܚܙܝܢ̈ܢ ܘܓܢܢ ܕܩܒܠܚ ܒܘܣܡܐ ܒܚܙܝܬܐ ܕܐܗܐ video. ܡܝܩܪܐ ܦܪܕܪܝܟ ܦܩܘܕ. ܟܐ ܡܨܢ ܚܕ ܚܒܪ، ܟܐ ܡܨܢ ܚܕ ܕܩܝܩܐ ܚܕܟܡܐ ܡܢܗ ܙܡܪܢܗ؟ Okay، ܦܩܘܕ ܡܝܩܪܬܐ. Okay. ܝܐ ܐܚܘܢܝ ܩܬܘܟ ܒܝܕܥܚ، ܒܐܝܕܐ ܕܓܢܝ ܙܩܝܪܐ ܠܝ، ܒܠܝܠܘ̈ܬܐ ܗܝܟ ܠܐ ܛܠܝܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܒܠܝܠܘ̈ܬܐ ܗܝܟ ܠܐ ܛܠܝܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܐܕܝܐ ܫܡܥܚ ܠܗ. ܒܣܡܬܐ. ܠܐ ܝܠܗ ܕܘܙ، ܠܐ ܝܠܗ ܕܘܙ، ܠܐ ܝܠܗ. Lady of the night, the morning is near, and once again you alone, my love. Lady of the night, another you see, but they don't care for you like me. Wrapped in your arms, I long to be, holding you close is my only dream. I need you so, my darling. I'll take care of you all our lives. I need you so, my darling. I'll take care of you all our lives. La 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 la, la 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 la. that you open your eyes and see. Lady of the night, you're so wild to fall. Someday you will wake to find her all wrapped in your arms. ܗܐ ܡܠܬܐ ܙܠܡܬܐ ܣܢܝܩܬܐ، ܕܝܫ ܡܢܗ ܡܘܠܝܣܬܐ، ܛܠܐ ܕܪܐ ܡܪܝܐ ܠܦܘܢܗ، ܩܪܡܐ ܠܗ ܐܬܘܪ ܐܘܡܬܐ. ܛܠܐ ܕܪܐ ܡܪܝܐ ܠܦܘܢܗ، ܩܪܡܐ ܠܗ ܐܬܘܪ ܐܘܡܬܐ. ܗܐ ܡܠܬܐ ܡܘܚܬܐ ܫܢ̈ܐ، ܙܪܬܐ ܒܫܫܝܬܐ، ܒܝܕ ܡܬܘܢܗ ܦܪܣ، ܕܛܠܒܐ ܠܟܐ ܡܪܝܪܬܐ. ܒܝܕ ܡܬܘܢܗ ܦܪܣ، ܕܛܠܒܐ ܠܟܐ ܡܪܝܪܬܐ. ܟܠ ܥܕܢܐ ܡܘܬܐ ܚܝ̈ܐ، ܩܛܠܐ ܣܡܐ ܟܠ ܚܕ، ܛܘܒܐ ܠܕܦܝܪܐ ܕܐܘܡܬܐ، ܕܝܢܐ ܠܓܢܐ ܕܒܚܐ. ܛܘܒܐ ܠܕܦܝܪܐ ܕܐܘܡܬܐ، ܕܝܢܐ ܠܓܢܐ ܕܒܚܐ. ܝܐ ܐܚܘܢܝ ܩܬܘܟ ܒܝܕܘܟ، ܒܝܕ ܓܢܝ ܙܟܝܪܐ ܠܝ، ܠܐ ܝܠܗ ܒܬܝ ܗܝܟ ܠܐ ܛܠܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܠܐ ܝܠܗ ܒܬܝ ܗܝܟ ܠܐ ܛܠܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܓܫܩ ܠܗ ܪܢܓܐ ܕܠܝܠܐ، ܠܫܢܩܐ ܕܐܬܘܪ ܚܕܬܐ، ܚܘܫ ܦܪܦܠܐ ܩܡ ܕܫܡܢܗ، ܐܢ ܩܠܒܐ ܐܬܘܪ ܐܘܡܬܐ. ܚܘܫ ܦܪܦܠܐ ܩܡ ܕܫܡܢܗ، ܐܢ ܩܠܒܐ ܐܬܘܪ ܐܘܡܬܐ. ܝܠܗ ܥܕܢܐ ܙܝܠܐ ܩܕܡܐ، ܗܝܟ ܠܐ ܙܕܥܬ ܡܢ ܡܘܬܐ، ܫܡܘܬܐ ܕܫܡܢ ܘܣܡܢܐ، ܙܝܠܐ ܩܕܡܐ ܒܙܪܢܓܘܬܐ. ܫܡܘܬܐ ܕܫܡܢ ܘܣܡܢܐ، ܙܝܠܐ ܩܕܡܐ ܒܙܪܢܓܘܬܐ. ܠܐ ܣܢܝܚܬܝ ܗܝܟ ܠܐ ܫܫܢ، ܗܝܟ ܠܐ ܕܥܪܢ ܠܒܬܪܐ، ܗܠ ܕܡܫܫܢ ܟܠܗ ܕܘܢܝܐ، ܡܐܟ ܦܪܣ ܓܢܒܪܐ. ܗܠ ܕܡܫܫܢ ܟܠܗ ܕܘܢܝܐ، ܡܐܟ ܦܪܣ ܓܢܒܪܐ. ܗܠ ܢܦܣ ܚܪܬܐ ܕܚܝ̈ܝ، ܓܪܓ ܦܠܫܢ ܡܪܕܘܬܐ، ܝܢ ܒܬ ܢܦܠܢ ܚܩܠܐ ܕܦܠܫܐ، ܝܢ ܥܒܪܢ ܩܐ ܠܝܒܘܬܐ. ܝܢ ܒܬ ܢܦܠܢ ܚܩܠܐ ܕܦܠܫܐ، ܝܢ ܥܒܪܢ ܩܐ ܠܝܒܘܬܐ. ܐܝܟ ܬܟܠܐ ܕܟܠ ܒܢܘܢ̈ܐ، ܗܘܝ ܗܘܐ ܡܚܕܝܘܟ ܡܪܕܝܬ، ܕܓܗ ܐܚܪܬܐ ܐܬܝ ܕܐܬܘܪ، ܠܓܠܓܒܐ ܓܘ ܘܪܕܝܬ. ܕܓܗ ܐܚܪܬܐ ܐܬܝ ܕܐܬܘܪ، ܠܓܠܓܒܐ ܓܘ ܘܪܕܝܬ. ܐܝܟ ܬܟܠܐ ܕܟܠ ܚܕ ܡܬܐ، ܗܘܝ ܗܘܐ ܡܚܕܝܘܟ ܡܪܕܝܬ، ܫܡܐ ܕܐܘܡܬܐ ܘܒܬܘܪܐ، ܡܟܣܝܠܐ ܒܝܠܕܝܬ. ܫܡܐ ܕܐܘܡܬܐ ܘܒܬܘܪܐ، ܡܟܣܝܠܐ ܒܝܠܕܝܬ. ܡܘ ܒܚܝܢܟ ܡܝܩܪܬܐ ܪܡܝܢܐ؟ ܒܣܡܬܐ. ܐܝ ܙܡܪܬܐ ܡܢ ܟܠ ܠܒܝ، ܡܢ ܟܠ ܠܒܝ ܙܡܪܬܘܢ. ܡܢ ܐܚܘܢܝ. ܫܦܝܪܬܐ ܙܡܪܬܐ ܝܠܗ. ܪܒܐ، ܪܒܐ، ܪܒܐ ܣܘܕܢܬܐ ܬܚܡܢܬܐ ܝܠܗ ܩܕ ܝܕܥ ܠܘܟܘܢ ܕܐܟܝ ܗܘܝܬܘܢ ܡܘܕܠܐ ܒܙܡܪܐ، ܕܡܓܕ ܪܒܐ ܫܦܝܪܬܐ ܝܠܗ. ܕܡܓܕ ܡܘܒܟܝܢܟ. ܪܒܐ ܣܘܕܢܬܐ ܝܠܗ. ܘܗܡܘܢܐ ܝܘܢ ܩܕ ܠܐ ܟܠܝܬ ܘܗܕܟܐ ܫܦܝܪ̈ܐ ܙܡܪ̈ܝܬܐ ܒܬ ܙܡܪܬ، ܗܕܟܐ ܣܘܕܢ̈ܐ ܟܠܝܦ ܒܬ ܗܘܝ ܠܟܝ، ܘܟܠ ܐܢ ܥܬܝܩ̈ܐ ܒܝܕܝܘ ܕܡܢܚܐ ܐܚܘܢܟܝ ܩܕ ܗܘܝܐ ܝܢܐ، ܩܕ ܒܠܟܐ ܕܚܪܝܒܐ ܝܢܐ، ܗܕܟܐ ܒܗܝܪܬܐ ܕܡܝܩܪܐ ܦܪܝܕܪܝܟ ܝܢ ܦܪ̈ܨܘܦܐ ܐܚܪ̈ܢܐ ܩܕ ܐܝܬܠܗܘܢ ܦܝܫܐ، ܡܫܟܚܝܬܘܢ ܠܗܘܢ ܘܗܕܟܐ ܡܚܝܬܘܢ ܠܗܘܢ، ܡܢܕܪܫ ܦܠܛܝ ܥܠ ܦܬܐ ܘܒܢܝ̈ ܐܘܡܬܐ ܕܝܢ ܝܕܥܝ. ܡܣܒܒ ܐܢܐ ܟܐ ܛܘܦܣܐ ܗܠ ܕܗܝ ܥܕܢܐ ܕܐܗܐ ܒܝܕܝܘ ܕܝܘܟܘܢ ܠܐ ܚܙܝܐ ܠܝ، ܠܐ ܝܘܢ ܗܘܐ ܒܝܕܥܝܐ ܩܕ ܗܘܝܐ ܝܠܗ ܗܕܟܐ ܙܡܪܐ. ܘܪܒܐ ܡܚܕܝ ܠܗ ܝܢܐ ܕܝܗ، ܡܣܒܒ ܪܚܩܐ ܡܢ ܥܘܕܠܐ ܘܟܡܐ ܫܢ̈ܐ ܥܒܝܪܐ ܝܢܐ ܘܠܝܬ ܗܘܐ ܐܗܐ internet، ܠܝܬ ܗܘܐ ܐܝ ܨܘܪܐ. ܗܕܟܐ ܙܡܪ̈ܢ ܘܐܡܢ̈ܢ ܒܪܫܐ ܝܢܐ، ܒܬܠܩܐ ܝܢܐ، ܐܗܐ ܝܠܗ ܬܫܥܝܬܐ ܕܝܢ ܘܐܚܢܢ ܘܓܒܘܬܢ ܠܐ ܚܡܚ ܠܗ. ܚܝܝܬܘܢ ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܝܕܘܬܘܢ ܘܕܡܓܕ ܪܒܐ ܨܦܝܝ ܒܛܘܝܐ ܐܢ ܒܘܫ ܙܘܕܐ ܗܕܟܐ ܦܠܛܝܬܘܢ ܠܗܘܢ ܥܠ ܦܬܐ ܐܢ ܥܬܝܩ̈ܐ ܙܡܪ̈ܝܬܐ. ܒܣܡܬܐ ܪܒܐ. ܚܕ ܡܢܕܝ ܒܥܝܢ ܡܕܟܪܢ، ܒܥܝܢ ܐܢܐ ܕܝܪܢܐ ܡܢܕܪܫ ܥܠ ܡܕܪܫܬܐ ܕܫܘܫܢ، ܐܘܦ ܐܢ إجازة ܝܗܒܬܢ، إجازة ܐܝܬܠܝ، ܚܕܟܐ ܒܣ ܡܕܪܫܬܐ ܕܫܘܫܢ، ܚܕܟܐ ܙܐ ܒܣ ܕܡܝܩܪܐ ܒܝܬ ܟܘܠܝܐ ܒܥܝܢ ܗܡܙܡܢ. ܚܕ، ܐܢܐ ܪܒܐ ܫܘܠܢ̈ܐ ܦܪ̈ܝܫܐ ܟܐ ܥܒܕܢ. ܫܘܠܢ̈ܝ ܗܡܝܫܐ ܦܪ̈ܝܫܐ ܝܢܐ، ܡܝܩܪܐ ܦܪܝܕܪܝܟ ܐܡܝܪܗ ܠܐ ܡܕܥܝ ܒܣ ܕܡ ܫܘܠܐ ܗܡܙܡܚ. ܚܕ ܡܢܕܝ ܩܕ ܡܝܩܪܐ ܒܝܬ ܟܘܠܝܐ ܝܘܢܬܢ ܩܐ ܕܝܢ، ܩܐ ܕܝܝ، ܐܢܐ، ܒܪܝܐ ܝܠܗ ܓܘ ܕܝܝ، ܝܗܘܐ ܩܕ جرأة ܗܘܝ ܠܘܟ ܐܙܠܬ ܩܕܡܝ، ܥܒܘܕ ܗܘ ܡܢܕܝ ܕܩܕ ܟܐ ܡܨܬ، ܝܥܢܝ ܟܘܡܐ ܕܒܥܝܬ ܟܐ ܡܨܬ ܓܘ ܕܐܗܐ ܕܘܢܝܐ accomplish ܥܒܕܬ. جرأة ܩܐ ܕܝܢ ܝܗܒܐ ܠܗ. ܗܝ ܥܕܢܬܐ ܕܫܢܬܐ ܕܦܝܫܐ ܝܘܢ ܗܘܐ scouts ܝܘܚ ܗܘܐ ܓܘ ܐܝܪܢ، ܓܘ competition ܐܝܬ ܗܘܐ ܓܘ ܟܠܗ ܐܝܪܢ. ܡܕܪܣܬ ܫܘܫܢ ܗܘܐ ܠܗ ܩܕܡܝܬܐ. ܓܗܐ ܬܙܐ ܐܚܢܢ ܥܒܝܪܚ ܗܘܐ ܓܘ scout، ܡܕܪܣܬ ܫܘܫܢ ܗܘܐ ܠܗ ܩܕܡܝܬܐ ܓܘ ܐܝܪܢ. ܐܘܦ ܒܪܘܢ ܡܠܟܐ ܚܕ ܡܕܠ ܝܗܒ ܠܗ ܩܐ ܡܝܩܪܐ ܐܠܟ ܡܩܕܣ ܩܕ ܝܗܘܐ ܒܪܘܢܐ ܕܪܒܝ ܐܢܐ ܡܩܕܣ ܩܐ ܕܐܢܝ ܛܠܝܬ̈ܐ ܩܕ ܛܘܠܐ ܠܗܘܢ. ܐܢܝ ܒܚܫܒܐ ܚܕ ܡܢܕܝ ܙܥܘܪܐ ܝܠܗ، ܐܝܢܐ ܐܢܝ ܚܕ ܡܢܕܝ ܦܝܫܐ ܝܠܗ ܓܘ ܕܝܢ. ܩܕ ܐܢܐ ܗܝ ܥܕܢܬܐ ܕܚܫ ܠܝ college، ܗܡܝܫܐ ܬܚܡܢܬܝ ܝܗܘܐ ܩܕ ܓܪܓ ܚܕ ܫܘܠܐ ܒܘܫ ܓܘܪܐ ܥܒܕܢ ܡܢ ܫܒܘܩ ܐܚܟܝ ܐܙܠܢ college. ܗܝ ܥܕܢܬܐ ܗܘܐ ܩܕ ܠܫܢܐ ܙܐ ܪܒܐ ܨܦܝܝ ܠܐ ܝܕܥܢ. ܚܫ ܠܝ ܚܕ، ܒܘܩܪܝ ܡܢ professor، I'm a geologist، ܐܝܬ ܠܝ degree ܓܘ geology. ܡܢ professor ܓܘ department ܒܘܩܪܝ ܩܕ ܟܡ ܨܢ ܩܐ ܕܝܘܟܘܢ research assistant ܗܘܝܢ. ܡܢ ܟܠ ܒܘܩܪܝ ܐܡܝܪܗܘܢ ܠܐ. ܠܝܬܠܢ، ܐܝܬܠܢ master's degree student ܩܕ ܗܘܝܢ research ܥܒܕܐ. ܚܕ professor ܫܡܗ ܝܗܘܐ Doctor Richard Bischke، ܐܘܐ ܐܡܝܪܗ، ܗܝ ܟܡ ܨܬ ܐܝܢܐ ܙܘܙ̈ܐ ܠܝܬ ܠܝ ܝܗܒܢܟܝ. ܐܢ ܕܐܡܝܪܝ ܚܘܒ ܡܘܦܬܚ ܚܘܪܝ ܒܬ ܦܠܚܢ. ܦܠܚ ܠܝ ܩܬܗ، ܐܗܐ research ܟܠܗ ܫܘܠܐ ܙܐ ܓܢܝ ܥܒܕܘܡܐ. ܩܐ ܐܪܒܥ ܫܢ̈ܐ ܐܗܐ research ܥܒܝܕܐ ܠܝ، ܚܪܬܐ، ܒܬܪ research ܥܒܝܕܐ ܠܝ ܩܬܗ ܐܬܐ ܠܝ ܐܡܝܪܝ ܩܕ ܐܢܝ research ܥܒܝܕܘܟ ܐܚܟܝ ܘܪܩܐ ܐܝܬܠܢ، information ܐܝܬܠܢ ܒܘܬ earthquakes ܓܘ East Coast، ܡܘ ܥܒܕܚ ܠܗܘܢ، publish ܥܒܕܚ ܠܗܘܢ. ܐܡܝܪܗ ܙܘܙ̈ܐ ܠܝܬ ܠܝ. ܐܡܝܪܝ okay، ܐܢܐ ܓܢܝ type ܡܚܝܢ. ܚܫ ܠܝ ܚܕ ܕܢܐ 50 دولار ܗܩܐ ܫܩܠܬܐ، ܚܕ typewriter ܙܒܢܝ، ܟܬܝܒ ܠܝ ܟܠ ܟܬܒܐ 352 ܕܢܐ ܣܦ page، ܓܢܝ type ܡܚܝܐ ܠܝ، university ܟܦ ܥܒܕ ܠܗ، ܘܡܘܬܝ ܠܗ ܓܘ ܟܠ library، university libraries ܓܘ ܟܠ ܐܡܪܝܟܐ. ܐܝܬܐ ܗܕܟܐ ܫܘܠܢ̈ܐ، ܚܕܟܡܐ ܥܕܢܬ̈ܐ ܐܢܐ ܓܢܝ ܬܚܡܢܢ ܐܢܐ 22 ܫܢ̈ܐ ܝܢܐ، 23 ܫܢ̈ܐ ܝܢܐ ܕܘܢ college ܦܪܘܩܢ ܚܕ ܟܬܒܐ ܓܘܪܐ ܙܐ ܡܢ ܓܢܝ ܒܘܫ ܓܘܪܐ publish ܥܒܕܬܢ، ܐܢܝ ܓܘܪܐܬܝ ܡܐܝܟܐ ܫܩܠܬܢ، ܒܕܪܢ ܡܢܕܪܫ ܒܬܪܝ ܥܠ ܡܕܪܣܬ ܫܘܫܢ، ܩܕ ܪܒܝܬܢ، ܒܟܬܢܘܬܐ ܡܣܟܢܐ ܐܢܝ ܙܐ ܪܒܐ ܩܫܝܐ ܦܠܝܚܐ ܝܢܐ، ܪܒܐ ܩܫܝܐ ܗܘܝܪܢ ܝܢܐ، ܐܘܦ ܝܘܢܬܢ. ܝܘܢܬܢ، ܩܐ ܕܝܢ جرأة ܕܝܗܒܠܗ ܩܕ ܡܕܪܫܬܐ ܫܘܫܢ ܕܐܙܠܐ Boy Scout، ܓܘ Scouts، ܐܚܢܢ compete ܥܒܕܚ ܩܐ ܓܗܐ ܩܕܡܬܐ ܓܘ ܟܠܗ ܐܝܪܢ ܕܗܘܚ ܩܕܡܝ̈ܐ. ܒܣ ܐܢܐ ܙܐ ܟܡ ܡܨܢ، ܠܫܢܐ ܨܦܝܝ ܠܐ ܝܘܢ ܒܝܕܥܝܐ، ܐܝܢܐ ܐܝܓܗ ܒܥܝܢ ܟܡ ܡܨܢ ܐܙܠܢ ܚܕ ܟܬܒܐ publish ܥܒܕܢܐ ܓܘ ܟܠܗ library ܕܐܡܪܝܟܐ ܙܐ ܡܬܝ ܠܗ. ܐܗܐ ܕܝ ܗܘ ܚܝܠܐ ܡܢ ܬܡܐ ܒܐܬܝܐ ܝܠܗ. ܡܝܩܪܐ ܒܝܬ ܟܘܠܝܐ، ܒܠܟܐ ܓܢܗ ܙܐ ܠܐ ܝܠܗ ܒܝܕܥܝܐ ܡܘ ܝܠܗ، ܡܘܕܝ ܫܘܠܢ̈ܐ ܘܡܘܕܝ ܛܥܘܢܝܬ̈ܐ ܫܦܝܪ̈ܐ ܝܗܒܐ ܝܢܐ ܓܘ ܕܐܗܐ ܕܘܢܝܐ. ܒܠܟܐ ܓܢܗ ܙܐ ܠܐ ܝܠܗ ܒܝܕܥܝܐ. ܐܝܢܐ ܒܝܕܥܝܐ ܝܘܢ ܚܝܘܬܐ ܕܪܒܐ ܦܪ̈ܨܘܦܐ ܐܝܕܐ ܡܘܬܒܠܗ ܥܠܗ، ܡܘܚܕܝܐ ܠܗ. ܩܐ ܕܝܝ ܚܕܐ ܡܝܩܪܬܐ ܐܡܪܐ ܗܘܐ، ܗܝܟ ܐܢܫܐ ܠܝܬ ܗܘܐ ܠܗ، ܚܕܐ ܚܙܡܝܬܘ، ܗܝܟ ܐܢܫܐ ܠܝܬ ܗܘܐ ܠܗ ܓܘ ܐܝܪܢ، ܐܝܬܐ ܐܗܐ ܣܢܝܩܬܐ ܗܘܐ ܩܕ ܚܕ ܐܬܘܪܝܐ ܐܬܝ ܗܘܐ ܬܡܐ، ܗܡܙܡ ܗܘܐ ܓܘ ܚܠܘܠܗ. ܡܝܩܪܐ ܒܝܬ ܟܘܠܝܐ ܪܒܐ ܗܘܐ ܠܗ ܒܠܝܓܐ، ܐܝܢܐ ܐܡܪܐ دقيقة ܕܚܪܬܐ ܓܢܗ ܡܘܡܛܝܐ ܠܗ، ܟܠܐ ܠܗ ܬܡܐ، ܐܝܟ ܡܢ ܐܝܪܢ ܬܗܪܢ ܛܪܝܐ ܠܗ، ܚܝܫ ܠܗ ܐܘܪܡܝ، ܚܝܫ ܠܗ ܬܡܐ ܓܢܗ ܡܘܡܛܝܐ ܠܗ، ܩܕ ܐܗܐ ܡܝܩܪܬܐ ܡܚܕܝ ܠܗ، ܓܘ ܚܠܘܠܗ ܗܡܙܡ، ܚܕ ܐܝܩܪܐ ܓܘܪܐ. ܫܘܠܢ̈ܐ، ܐܡܪܢ ܫܘܠܢ̈ܐ ܫܦܝܪ̈ܐ ܪܒܐ ܥܒܝܕ ܠܗ، ܥܘܡܪ̈ܢܐ ܩܕ ܗܘܝܢܐ ܚܪܝܒܐ، ܦܘܪܦܣܐ، ܩܬܗ ܡܘܚܒܪܢܐ ܩܕ ܐܢܝ ܥܘܡܪ̈ܢܐ ܣܢܕܬܐ ܒܥܝ، ܡܙܪܙܬܐ ܒܥܝ، ܐܘܐ ܚܝܫ ܠܗ ܙܘܙ̈ܐ ܡܘܝܐ ܠܗ، ܡܘܬܪܣܐ ܠܗ. ܪܒܐ ܫܘܠܢ̈ܐ ܫܦܝܪ̈ܐ ܥܒܝܕ ܠܗ. ܩܘܒܕܠܐ ܩܕ ܐܢܐ ܠܐ ܒܥܝܢ، ܝܥܢܝ ܒܥܝܢ ܗܡܝܫܐ ܬܚܪܚ ܠܗ، ܗܠܐ ܡܟܣܠܢ ܝܠܗ، إن شاء الله ܒܚܝܐ ܩܐ ܪܒܐ ܫܢ̈ܐ، ܐܝܢܐ ܒܥܝܢ ܫܘܠܢ̈ܗ، ܩܬܗ ܐܝܩܪܐ ܡܬܚ ܩܐ ܫܘܠܢ̈ܐ ܩܕ ܥܒܝܕܐ ܠܗ، ܐܘܦ ܐܢܐ ܓܢܝ ܛܥܢܬܐ ܕܡܢܬܢ ܡܢܗ. ܘܒܛܥܢܬܐ ܕܡܢܬܢ ܡܢ ܟܠ ܪܒܝܬ̈ܐ ܕܦܢܐ، ܪܒܝ ܓܪܝܬ، ܪܒܝ ܓܪܝܣܪ، ܪܒܝ ܐܬܘܪܝܢܐ، ܪܒܐ، ܪܒܝ ܡܪܠܝܢ، ܪܒܐ ܪܒܝܬ̈ܐ ܕܦܢܐ، ܩܕ ܚܕܟܡܐ ܡܢܝܗܝ ܒܠܟܐ ܕܐܕܝܐ ܫܡܢ̈ܐ ܠܐ ܝܘܢ ܒܬܟܪܐ، ܐܝܢܐ ܓܘ ܫܘܫܢ ܙܐ ܗܘ ܐܘܡܬܢܝܘܬܐ ܓܘ ܕܝܢ ܒܪܝܐ ܠܗܘܢ. ܐܢܝ ܙܐ ܗܘܝ ܪܒܐ ܒܣܝܡܐ. ܗܡܘܢܐ ܝܘܢ ܒܠܟܐ ܕܐܕܝܐ ܚܕܟܡܐ ܡܢܝܗܝ ܐܗܐ ܚܘܪܙܐ ܒܚܙܝܐ ܝܢܐ ܩܠܚ، ܒܫܡܥܐ ܝܢܐ ܡܝܩܪܬܐ ܪܡܝܢܐ ܘܒܚܕܝܐ ܝܢܐ ܩܕ ܒܬܟܪܐ ܝܘܬ ܘܫܡܢ̈ܐ ܡܘܕܟܪܐ ܠܟܝ ܘܒܘܬ ܡܕܪܫܬܐ ܗܘܡܙܡ ܠܟܝ، ܘܐܢܝ ܕܐ ܐܕܝܐ ܐܝܩܪܐ ܝܠܗ ܩܬܝܗܝ ܩܕ ܚܕܐ ܡܢ ܝܠܘܦܬܝܗܝ ܒܬܟܪܐ ܝܠܗ. ܒܚܕܘܬܐ. ܒܣܝܡܬܐ ܪܒܐ ܡܝܩܪܬܐ ܪܡܝܢܐ. ܕܡܓܕ ܐܢܐ ܐܕܝܘܡ ܩܒܘܠܐ ܝܘܢ ܒܘܣܡܐ ܒܝܕ ܐܗܐ ܕܦܩܬܐ ܕܩܕ ܥܒܕܐ ܝܘܚ، ܘܗܡܘܢܐ ܝܘܢ ܟܠ ܒܢܝ̈ ܐܘܡܬܐ ܕܝܢ ܒܬ ܪܕܝ ܠܗ ܐܗܐ ܚܘܪܙܐ ܘܒܬ ܫܩܠܝ ܚܕ ܒܘܣܡܐ، ܚܕ ܝܘܬܪܢܐ ܡܢ ܕܐܢܝ ܫܘܠܢ̈ܐ ܕܩܕ ܗܘܡܙܡܐ ܠܟܝ، ܡܘܕܟܪܐ ܠܟܝ، ܘܒܬ ܗܘܐ ܚܕ ܕܪܣ ܩܐ ܟܠ ܕܪܣܐ ܕܐܘܡܬܢܝܘܬܐ. ܡܝܩܪܬܐ ܪܡܝܢܐ، ܐܝܬ ܠܝ ܚܕܐ ܒܘܩܪܐ ܪܒܐ ܐܢܢܩܝܐ. ܐܬܘܪܝܬܐ ܕܕܪܐ ܕ21، ܢܫܐ ܐܬܘܪܝܬܐ ܕܕܪܐ ܕ21 ܡܢܝ ܝܠܗ؟ ܚܘܫܒܐ ܕܝܟܝ. ܢܫܐ ܐܬܘܪܝܬܐ ܕܕܪܐ ܕ21 ܝܠܗ ܚܕ ܢܫܐ ܪܒܐ ܚܝܠܢܬܐ، ܦܫܪܢܬܐ، ܩܪܝܬܐ، ܗܝܪܢܬܐ ܘܡܬܢܝܬܐ. ܩܕ ܩܐ ܒܓܪܐ ܝܠ̈ܐ ܐܬܘܪ̈ܝܐ ܡܠܦܐ ܠܗܘܢ ܠܫܢܐ ܕܝܡܢ، ܐܗܐ ܐܘܡܬܐ ܐܬܘܪܝܬܐ ܓܪܘܣܬܗ، ܡܩܡܬܗ، ܡܙܝܕܬܗ، ܚܡܝܬܗ، ܪܒܐ ܝܠܗ ܓܘ ܐܝܕܐ ܕܝܡܬܢ ܩܕ ܓܘ ܒܝܬܐ ܩܐ ܝܠ̈ܐ ܕܝܢ ܓܪܘܘܣܐ ܝܢܐ، ܡܠܘܦܐ ܝܢܐ. ܐܕܝܐ ܐܢܝ ܝܡܬܢ ܗܘܝ ܓܒܝܪ̈ܐ ܐܬܘܪ̈ܝܐ ܝܢ ܗܘܝ ܓܒܝܪ̈ܐ ܢܘܟܪ̈ܝܐ، ܐܢܝ ܘܓܒܘܬܐ ܕܐܢܝ ܝܠܗ ܩܕ ܐܗܐ ܠܫܢܐ ܕܝܢ، ܐܗܐ culture ܕܝܢ، ܐܗܐ ܪܩܕܐ ܫܦܪܐ ܕܝܢ، ܐܢܝ ܚܣܝܬ̈ܐ ܕܝܢ، ܟܘܡܐ ܕܩܕ ܐܝܬܠܢ ܡܢ ܐܘܡܬܢ ܦܝܫܐ ܝܠܗ ܩܬܢ، ܢܛܪܚ ܠܗ، ܡܠܦܚ ܠܗ، ܫܕܪܚ ܠܗ ܩܐ next generation. ܚܝܘܬܐ ܪܒܐ ܟܪܝܬܐ ܝܠܗ. ܗܡܫܐ ܐܚܢܢ ܒܚܝܐ ܝܘܚ، ܒܚܫܒܐ ܝܘܚ ܩܕ ܗܡܫܐ ܒܬ ܗܘܚ ܚܝ̈ܐ. ܐܝܢܐ ܚܝܘܬܐ ܗܪ ܥܝܢܘܟ ܒܬ ܓܡܥܬ ܬܚܬ، ܚܝܘܬܐ ܚܫܠܗ. ܥܕܢܐ ܪܒܐ ܟܪܝܬܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ ܓܪܓ، ܠܝܬܠܢ ܥܕܢܐ، ܓܪܓ ܩܐ ܝܠܢ، ܩܐ ܐܘܡܬܢ ܢܛܪܚ ܩܐ تاريخ ܕܝܢ، ܡܚܝܚ ܠܗ، ܐܘܡܬܐ ܐܬܘܪܝܬܐ ܓܪܓ ܟܠܢ united ܗܘܚ ܓܘ ܟܠ ܕܘܢܝܐ، ܗܘܝ ܠܢ ܪܫܝܘܬܐ، ܗܘܝ ܠܢ organized ܗܘܚ، ܗܘܝ ܠܢ ܚܝܠܐ، ܐܕܝܐ ܒܠܟܐ ܕܠܐ ܗܘܝ ܠܢ ܐܬܪܐ. ܒܠܟܐ ܕܗܝܟ ܥܕܢܐ، ܒܠܟܐ ܕܚܕ ܝܘܡܐ ܒܬ ܗܘܝ ܠܢ ܐܬܪܐ، ܠܐ ܝܘܚ ܒܝܕܥܝܐ، ܓܘ ܚܕܬܐ ܟܬܝܒܬܐ ܝܠܗ ܒܬ ܗܘܝ ܠܢ. ܐܝܢܐ ܐܘܡܬܢܝܘܬܐ ܝܠܗ ܓܘ ܕܡܐ ܕܝܢ. ܐܚܢܢ ܐܬܘܪ̈ܝܐ ܓܘ ܕܡܢ، ܕܡܐ ܕܐܬܘܪ ܒܪܚܛ ܠܗ، ܗܘ ܕܡܢ ܝܠܗ ܐܪܥܐ ܕܝܢ، ܗܘ ܕܡܢ ܝܠܗ ܠܒܐ ܕܝܢ، ܗܘ ܕܡܢ ܝܠܗ ܩܐ ܟܠܢ ܓܡܘܥܐ ܝܠܗ ܟܣ ܐܘܕܠܐ. ܚܕ ܕܘܟܬܐ ܐܙܠܬ، ܓܘ ܚܕ ܐܬܪܐ ܕܢܘܟܪܝܬܐ، ܚܙܬ ܚܕ ܐܬܘܪܝܐ، ܗܪ ܗܝ ܥܕܢܬܐ ܒܝܕܥܬ ܐܘܐ ܐܬܘܪܝܐ ܝܠܗ ܝܐ ܐܬܘܪܝܬܐ ܝܠܗ. ܟܕ ܠܒܘܟ ܕܡܘܟ ܒܪܚܪܚ ܥܠܗ. ܣܒܒ ܐܗܐ ܝܠܗ ܓܘ ܕܡܢ. ܐܚܢܢ ܠܐ ܡܨܚ ܗܘܚ ܐܡܪܝܟܝ̈ܐ، ܠܐ ܡܨܚ ܗܘܚ ܦܪܢܣܝ̈ܐ، ܠܐ ܡܨܚ ܗܘܚ ܐܝܛܠܝܢ̈ܐ، ܐܚܢܢ ܝܘܚ ܐܬܘܪ̈ܝܐ. ܒܣ ܓܪܓ ܐܘܡܬܐ ܕܓܢܢ ܢܛܪܚ ܠܗ. ܚܕ ܡܝܩܪܬܐ ܢܫܐ 2021 ܝܠܗ ܚܕ ܐܘܡܬܢܝܬܐ. ܒܣܡܬܐ ܪܒܐ. ܪܒܐ ܗܘܡܙܡ ܠܝ. ܒܚܫܒܢ internet ܐܢ ܚܕܟܡܐ. ܠܐ، ܪܒܐ ܨܦܝܝ ܗܘܡܙܡ ܠܟܝ ܡܝܩܪܬܐ ܪܡܝܢܐ. ܒܚܫܒܢ ܚܕܟܡܐ internet ܐܢ ܒܚܪܒܐ ܝܠܗ، ܛܠܒܚ ܡܚܠܝܬܐ ܡܢ ܟܠ ܚܙܝܢ̈ܢ، ܐܢ ܚܕܟܡܐ ܩܠܢ ܨܦܝܝ ܠܐ ܫܡܥ ܠܗ. ܒܚܫܒܢ ܐܢܝ ܢܘܝܪ̈ܐ ܘܚܡܐ ܩܕ ܝܢܐ ܬܡܐ ܟܣܠܘܟܘܢ ܘܒinternet ܕܘܢܐ ܡܚܪܘܒܘܢܐ. ܝܐ ܪܒܐ، ܪܒܐ ܢܘܝܪܐ ܚܪܒܐ. ܕܘܢܐ California ܡܩܘܕܘ. ܗܡܘܢܐ ܝܘܢ ܩܕ ܟܠܘܟܘܢ ܗܘܝܬܘܢ ܨܦܝܝ ܘܠܐ ܟܝܬܐ ܥܠ ܒܢܝ̈ ܐܘܡܬܐ ܕܝܢ، ܠܐ ܗܘܝ ܠܗܘܢ problem ܘܟܠ ܐܘܪܐ ܐܙܠ. ܡܚܕܐ ܡܪܥܐ ܨܘܢܐ ܩܕ ܐܢܝ ܟܡܐ ܝܪ̈ܚܐ ܟܠ ܕܘܢܝܐ ܒܪܫܫܐ ܝܠܗ. ܗܡܘܢܐ ܝܘܢ ܩܕ ܟܠ ܒܢܝ̈ ܐܘܡܬܐ ܕܝܢ ܐܝܟܐ ܕܝܢܐ، ܝܢܐ ܨܦܝܝ ܦܨܝܚܐ ܘܣܠܡܬ. ܡܝܩܪܬܐ ܪܡܝܢܐ، ܐܬܘܪܝܐ ܕܕܪܐ ܕ21 ܡܢܝ ܝܠܗ؟ ܐܘܪܙܐ. ܐܗܐ. ܪܒܐ ܨܦܝܝ ܒܘܩܪܐ ܝܠܗ. ܐܬܘܪܝܐ ܗܘܡܙܡ ܠܢ ܒܘܬ ܢܫܐ، ܐܕܝܐ ܒܘܬ ܐܘܪܙܐ. ܐܬܘܪܝܐ ܐܕܝܐ، ܐܢܝ ܓܝܠܐ ܕܝܢ، ܝܠܗ ܥܠܬܐ ܕܚܕܘܬܐ ܩܕ ܐܢܝ ܓܝܠܐ ܕܐܬܘܪ̈ܝܐ ܕܝܢ ܪܒܐ ܩܪܝܐ ܝܢܐ، ܪܒܐ ܒܩܪܝܐ ܝܢܐ، ܪܒܐ ܡܘܢܬܝܐ ܝܢܐ ܡܢ ܓܒܐ ܕܫܘܠܐ، ܚܕܟܡܐ ܡܢܝܗܝ ܪܒܐ ܐܘܡܬܢܝ̈ܐ ܝܢܐ، ܐܘܦ ܐܢܐ ܪܒܐ ܚܕܝܬܢ ܩܕ ܒܫܘܪܐ ܝܢܐ، ܝܥܢܝ ܚܕܝܬܢ ܩܕ ܗܕܟܐ ܝܠ̈ܐ ܐܘܡܬܢܝ̈ܐ ܕܘܟ ܐܬܝܢܐ ܓܘ ܕܐܗܐ ܕܘܢܝܐ ܐܕܝܐ ܝܡܐ ܒܒܬ̈ܐ ܓܘܪܘܣ ܝܢܐ ܩܕ ܐܢܐ ܚܕܟܡܐ hopeful ܗܘܝܬܢ ܩܕ ܓܘ ܐܢܝ ܗܝ ܦܣܘܥܬܐ ܩܕ ܐܚܢܢ ܠܐܟܐ ܒܟܠܝܐ ܝܘܚ ܒܐܢܫ̈ܐ ܒܫܢ̈ܐ ܕܝܝ ܠܐܟܐ ܒܟܠܝܐ ܝܘܚ، ܝܐ ܒܬܪ ܟܡܐ ܫܢ̈ܐ ܒܟܠܝܐ ܝܘܚ، ܐܢܝ ܗܝ ܦܣܘܥܬܐ ܒܘܫ ܓܘܪܬܐ ܒܫܩܠܝ ܠܗ ܐܘܡܬܐ ܕܝܢ ܐܢܝ ܒܬ ܡܩܝܡܝ ܠܗ. ܐܕܝܐ ܐܬܘܪ̈ܝܐ ܕܝܢ، ܝܠ̈ܐ ܕܝܢ، ܒܢܘܢ̈ܐ ܕܝܢ ܒܘܫ ܙܘܕܐ ܒܩܪܝܐ ܝܢܐ. ܚܕ ܡܢܕܝ ܐܚܟܝ ܓܪܓ ܡܕܟܪܚ ܩܬܗ، ܟܠܢܬܐ ܟܡܐ ܕܟܐ ܡܨܝ ܓܪܒܝ ܓܘܪܝ ܐܬܘܪܝܬܐ، ܠܐ ܢܘܟܪܝܬܐ. ܠܐܢ ܗܝܟ، ܠܝܬ ܠܝ ܗܝܟ ܡܢܕܝ ܒܙܐ ܕܢܘܟܪ̈ܝܐ، ܐܝܩܪܐ ܙܐ ܪܒܐ ܐܝܬ ܠܝ ܩܐ ܢܘܟܪ̈ܝܐ، ܐܢܐ ܓܘܪ ܓܢܝ ܙܐ ܢܘܟܪܝܐ ܝܘܢ. ܐܝܢܐ ܩܐ ܐܘܡܬܐ ܕܝܢ ܐܚܢܢ ܠܐ ܡܨܚ، ܠܝܬ ܠܢ، ܠܐ ܡܨܚ afford ܥܒܕܚ ܩܕ ܒܢܘܢ̈ܐ ܕܝܢ ܐܙܠܝ ܓܘܪܝ ܢܘܟܪ̈ܝܐ، ܒܢܬ̈ܐ ܕܝܢ ܥܒܪܝ ܓܘܝ، ܗܘܝ ܒܓܘܪܐ ܢܘܟܪ̈ܝܐ ܣܒܒ ܒܬ ܦܪܩܚ. So ܐܗܐ ܝܠܗ، ܒܢܘܢ̈ܐ ܕܝܢ ܐܡܪܢ ܪܒܐ ܚܕܝܬܢ ܩܕ ܩܪܝܢܐ ܝܢܐ، ܐܚܟܝ ܒܛܠܒܢ ܓܘܪܝ ܐܬܘܪܝܬܐ، ܐܢ ܒܣܡܐ ܠܘܟܘܢ. ܚܝܬ ܡܝܩܪܬܐ ܪܡܝܢܐ، ܚܝܬ ܩܐ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܟܝ. ܐܠܗܐ ܡܢܚ ܡܝܬܘܟܘܢ ܢܢܝ، ܐܠܗܐ ܡܘܢܝܚܘ، ܝܗܘܐ ܐܪܡܢܝܬܐ، ܘܗܡܫܐ ܟܐ ܬܢܝܐ ܗܘܐ ܩܛܘܢܬܐ ܕܒܝܬܐ ܓܪܓ ܗܘܝܐ ܐܬܘܪܝܬܐ، ܢܘܟܪܝܬܐ ܠܐ ܡܝܬܘܢ ܓܘ ܒܝܬܐ. Wow. ܝܗܘܐ ܐܪܡܢܝܬܐ؟ ܐܝܐ ܝܠܗ ܐܪܡܢܝܬܐ، ܗܝ، ܝܗܘܐ ܐܪܡܢܝܬܐ. ܘܠܫܢܐ ܕܝܢ ܨܦܝܝ ܝܕܥܐ ܗܘܐ، ܘܡܢ ܟܠܢ ܗܘܡܙܡܬ ܠܗ ܠܫܢܐ ܕܝܢ، ܚܘܡܝܬܐ ܝܠܗ ܐܗܐ ܡܪܕܘܬܐ ܕܝܢ ܘܟܠ ܡܢܕܝ. ܘܡܢ ܐܬܘܪ̈ܝܐ ܒܘܫ ܨܦܝܝ ܠܫܢܐ ܗܡܙܡܐ ܗܘܐ. ܡܣܒܒ ܐܚܢܢ ܟܐ ܚܒܛܚ ܗܘܐ ܓܘ ܗܡܙܡܬܢ ܚܒܪ̈ܢܐ ܕܐܪܡܢܝܐ ܘܬܘܪܨܢܝܐ، ܐܝܢܐ ܐܝ ܠܫܢܐ ܕܝܢ ܟܐ ܗܡܙܡܐ ܗܘܐ ܕܘܙ. ܠܐ ܚܒܛܐ ܗܘܐ ܚܒܪ̈ܢܐ ܢܘܟܪ̈ܝܐ. ܘܐܢܝ ܗܡܙܡܢ̈ܐ ܗܡܫܐ ܟܐ ܬܢܝܐ ܗܘܐ ܠܗܘܢ ܐܘܦ ܩܛܘܢܬܐ ܕܒܝܬܐ ܓܪܓ ܠܐ ܗܘܝܐ ܢܘܟܪܝܬܐ. ܐܢܐ ܣܒܘܢܝ ܐܪܡܢܝܐ ܝܗܘܐ. ܒܒܐ ܕܝܡܝ ܐܪܡܢܝܐ ܝܠܗ، ܝܗܘܐ ܣܪܒܙܐ ܕܐܪܡܢܣܬܢ، ܗܝܣܬܢ. ܗܝ ܥܕܢܐ ܩܐ ܢܢܘܬܝ ܒܓܒܪܐ ܝܠܗ ܓܘ ܐܝܪܢ. ܢܢܘܬܝ ܐܡܪܐ ܒܚܫܐ ܕܓܘܪܢܘܟ، ܢܢܘܬܝ ܣܘܪܝܬܐ ܝܠܗ. ܒܚܫܐ ܕܓܘܪܢܘܟ، ܗܡ ܫܡܐ ܕܩܕܡܝܐ ܗܡ ܫܡܐ ܕܐܚܪܝܐ ܒܫܚܠܦܬ ܠܗܘܢ. ܣܒܘܢܝ ܡܢ ܓܪܝܓܘܪ ܐܪܬܫܝܢ ܗܘܐ ܠܗ ܕܘܝܕ ܓܘܪܓܝ ܓܘܠܦܫܢ. ܐܝܬܪ ܓܘ ܒܝܬܐ ܙܐ ܣܘܪܝܝܐ ܟܐ ܗܡܙܡܝ ܗܘܘ، ܐܡܪܐ ܗܘܐ ܚܙܝ ܡܘܕܝ ܐܬܘܪܝܬܐ ܚܝܠܢܬܐ ܝܗܘܐ، ܩܐ ܕܐܢܐ ܐܪܡܢܝܐ ܫܡܐ ܕܩܕܡܝܐ ܘܐܚܪܝܐ ܫܘܚܠܦ ܠܗ. ܐܚܢܢ ܙܐ ܝܠ̈ܐ ܕܐܝܢܝ ܝܘܚ، ܢܒܓ ܕܐܝܢܝ ܝܘܚ. ܠܐ، ܐܢܐ ܩܐ ܐܪܡܢܝܐ ܪܒܐ ܐܝܩܪܐ ܐܝܬ ܠܝ، ܣܒܒ ܓܢܝ ܓܘ ܕܡܝ ܐܪܡܢܝܐ ܐܝܬܢ. ܐܚܪܢܐ ܡܘܕܝ ܝܕܥܠܗ ܓܘ ܚܕ ܕܘܟܬܐ ܚܝܚ، ܪܒܐ ܐܝܩܪܐ ܐܝܬ ܠܝ. ܐܝܢܐ ܐܪܡܢܝܐ ܐܝܬ ܠܗܘܢ ܐܬܪܐ، ܐܚܢܢ ܠܝܬ ܠܢ ܐܬܪܐ، ܐܚܢܢ ܝܘܚ ܐܬܘܪ̈ܝܐ، ܓܪܓ ܢܛܪܚ ܠܗ. ܗܐ، ܕܘܙ ܝܠܗ. ܚܝܬ ܡܝܩܪܬܐ ܪܡܝܢܐ، ܚܝܬ. ܕܡܓܕ ܐܢܐ ܐܕܝܘܡ ܩܘܒܠ ܠܝ ܒܘܣܡܐ ܒܝܕ ܐܗܐ ܬܦܩܬܐ، ܘܠܐ ܝܘܢ ܒܥܝܐ ܡܪܝܚܢܐ ܐܘܦ ܥܠܟܝ، ܘܠܐ ܝܘܢ ܒܥܝܐ ܡܪܝܚܢܐ ܐܘܦ ܥܠ ܦܪ̈ܓܢܢ ܡܘܚܒ̈ܐ، ܚܕ ܣܥܬ ܙܘܕܐ ܝܘܚ ܗܡܙܘܡܐ، ܕܐܟܝ ܬܢܝ ܟܪܝܬܐ ܚܠܝܬܐ، ܩܕ ܠܐ ܡܣܩܕܚ ܠܗܘܢ ܟܠܗ. ܗܡܘܢܐ ܝܘܢ ܩܕ ܐܗܐ ܠܐ ܝܠܗ ܚܘܪܙܐ ܐܚܪܝܐ ܥܡܟܝ ܡܝܩܪܬܐ ܪܡܝܢܐ. ܕܩܕܡܝܐ ܝܠܗ، ܐܝܢܐ ܠܐ ܝܠܗ ܕܐܚܪܝܐ. ܐܝܩܪܐ ܝܠܗ ܩܬܝ، ܐܢܐ ܐܕܝܐ ܬܚܡܢܝܬ̈ܐ ܐܬܐ ܠܗܘܢ ܓܘ ܪܫܝ ܦܪ̈ܝܫܐ ܦܪ̈ܝܫܐ، ܠܐ ܐܡܪܢ ܠܗܘܢ ܐܕܝܐ، ܚܪܬܐ ܒܗܡܙܡܚ ܡܘܕܝ ܝܠܗ. ܘܪܒܐ ܪܒܐ ܡܚܒܢ ܐܢ ܗܘܝ ܠܢ ܚܘܪܙܐ ܫܦܝܪܐ، ܘܩܠܟܝ ܪܒܐ ܒܣܝܡܐ، ܗܪ ܒܪܝܬܐ ܝܘܬ ܩܐ ܕܐܢܝ ܫܘܠܢ̈ܐ، ܩܕ ܚܝܬ ܗܘܬ، ܗܡܙܡܬ، ܘܐܝܬܠܟܝ ܢܣܝܢܐ، ܐܝܬܠܟܝ ܝܘܠܦܢܐ، ܘܙܡܪܟܝ ܠܐ ܫܒܩܬ ܠܗ، ܗܡܫܐ ܡܚܕܝܬ ܠܢ ܒܕܐܗܐ ܩܠܟܝ ܒܣܝܡܐ. ܓܘ ܚܘܬܡܐ ܕܐܗܐ ܚܘܪܙܐ، ܒܚܫܒܢ ܢܘܓܬܝ ܕܪܫܠܗ ܟܣܠܢ ܩܕܡܬܐ ܝܠܗ، ܐܕܝܐ ܗܪ ܠܐ ܫܒܩܐ ܗܡܙܡܚ، ܦܚܠܝܬܘܢ ܠܢ ܐܢ ܩܠܐ ܒܫܡܥܐ ܝܬܘܢ. ܡܝܩܪܬܐ ܪܡܝܢܐ، ܓܘ ܚܘܬܡܐ ܕܐܗܐ ܚܘܪܙܐ، ܡܘ ܒܥܝܬ ܐܡܪܬ ܩܐ ܟܠ ܦܪ̈ܓܢܢ؟ ܗܩܝ. ܒܥܝܢ ܬܢܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܗܘܝܬܘܢ ܥܡܢ. ܚܝܐ ܐܘܡܬܐ ܐܬܘܪܝܬܐ، ܠܐ ܡܢܫܝܬܘܢ، ܓܘܪܝܬܘܢ ܐܬܘܪ̈ܝܐ، ܢܛܪܝܬܘܢ ܐܬܘܪ، ܡܠܦܝܬܘܢ ܩܐ ܝܠܘܟܘܢ ܠܫܢܐ ܕܓܢܢ، ܠܫܢܐ ܕܐܬܘܪ̈ܝܐ. ܐܡܝܢ. ܒܣܝܡܐ، ܒܣܝܡܬܐ ܪܒܐ ܩܕ ܕܝ ܓܘ ܚܘܪܙܟܝ ܩܘܒܠܚ. ܐܢܬ ܗܘܝܬ ܪܒܐ ܒܣܝܡܬܐ، ܐܝܩܪܐ ܝܗܘܐ ܩܬܝ ܕܡܓܕ. ܘܗܘܝܬܘܢ ܒܣܝܡ̈ܐ ܦܪ̈ܓܢܢ ܡܘܚܒ̈ܐ ܩܕ ܥܡܢ ܝܬܘܢ، ܒܚܙܝܐ ܝܬܘܢ، ܒܫܡܥܐ ܝܬܘܢ. ܗܡ ܗܕܐ ܛܥܢܢܐ ܕܡܢܬܐ ܝܘܚ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ ܩܕ ܐܗܐ ܚܘܪܙܐ ܕܝܢ ܘܚܘܪܙܐ ܐܚܪܢܐ ܒܐܬܝܐ ܝܢܐ ܠܐܝܬܘܬܐ. ܐܕܝܐ ܫܒܩܢ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܛܥܢܬ ܠܝ ܡܘܬܝ ܦܝܠܝ ܓܘ ܚܘܒܐ، ܚܕ ܠܒܢ ܐܘܡܬܝ ܡܘܩܪܡ ܠܝ ܠܒܐ، ܒܫܡ ܠܝ ܒܚܝܘܬܝ ܥܡ ܕܗܘ ܢܘܟܪܝܐ، ܬܟܠܬ ܓܒܝܢ ܘܢ ܚܕ ܐܬܘܪܝܐ. ܪܫܝ ܥܠ ܚܠܛܐ ܕܒܝܬܘܢ ܘܓܢܝ، ܕܐܟܝ ܒܢܛܪܐ ܗܘܐ ܠܐܘܡܬܝ ܘܠܫܢܝ، ܐܠܝ ܡܘܬܝ ܫܒܝܩܬܝ ܗܘܐ ܬܠܝܬܐ، ܩܐ ܚܕܟܡܐ ܫܢ̈ܐ ܡܢ ܐܘܡܬܝ ܩܛܝܥܬܐ. ܐܢ ܝܢܐ ܓܒܝܪ̈ܐ ܛܚܝܢ̈ܐ ܐܘܡܘ̈ܬܐ. ܚܘܬܝ ܓܘ ܐܘܡܬܢ ܙܝܕ ܡܢܝܢܢ، ܘܡܠܦܝ ܠܙܪܥܐ ܐܝܟ ܚܠܝܐ ܠܫܢܢ.